ມີຍາດໂຍມມາຈາກທີ່ວ່າເທິງຝັ່ງລາວຝັ່ງໄທຂອງເຮົາມາຢ້ຽມຢາມເຖິງວັດເຂົາທອງນົບພະຄຸນ ຊຶ່ງມີຫຼວງປູ່ສາວົກໂລກອຸດອນເປັນປະທານ. ໄດ້ຍິນກິດຕິສັບວ່າ ໄອ້ຮັກສາໂລກຜີປອບ ປອບເປົ້າ ໂພງຜີເຫຼົ່ານີ້ເປັນຕົ້ນໄດ້ ມັນກໍຢາກມາຂໍເພິ່ງໄອ້ເລື່ອງສະເໜຽດຈັນໄລໃຫ້ຫາຍໄປ. ໂຍມຊື່ວ່າອີ່ຫຍັງກໍລະ? ໂຍມຜູ້ວ່າເປັນປອບມາທ່ຽມ ຊື່ວ່າ ຮະ? ຊື່ສຸນທອນບໍ? ເຂັມທອນ. ນາມສະກຸນວ່າຈັ່ງໃດກໍລະ? ຮະ? ໂຍມເຂັມທອນ ຕັນນາວົງ ວ່າ ຄັນຜູ້ໃດເຈັບໄຂ້ໄດ້ປ່ວຍຢູ່ຫົວບ້ານທ້າຍບ້ານກໍວ່າ ໂຍມເຂັມທອນນີ້ລະເປັນປອບໄປເຂົ້າເຂົາ ແຕ່ວ່າສືບແລ້ວບໍ່ມີຄາຖາອາຄົມ. ແຕ່ຜູ້ເປັນພໍ່ຜູ້ບັງເກີດເກົ້າກໍຕາຍໄປຈັກປີແລ້ວນັ້ນ? ຕາຍໄປ 8 ປີ 9 ປີ ແຕ່ເປັນໝໍທຳ ແຕ່ມາຕາຍຢູ່ຝັ່ງໄທ ແຕ່ວ່າຕາຍໂດຍເຂົາຍິງຕາຍ ສະແດງວ່າຕາຍໂຫງ. ຕອນຕາຍອາຍຸຫຼາຍປານໃດບຸນີ້? ອາຍຸພໍ 62 ປີ. ຄວາມຈິງແລ້ວກໍເອົາມ້ວນເທບມ້ວນນີ້ໄປເປີດໃຫ້ເຂົາຟັງເບິ່ງ. ສຳລັບໝໍທຳກໍດີ ຫຼວງປູ່ສາວົກໂລກອຸດອນກໍວ່າ ເມື່ອວານນີ້ກໍວ່າ ດິນແດນແຫ່ງພາກອີສານນີ້ ກໍໄດ້ຄືວ່າເປັນສ່ວນໜຶ່ງ ສະໄໝແຕ່ປູ່ແຕ່ປູ່ມາ ເປັນສ່ວນໜຶ່ງຂອງປະເທດລາວ. ນີ້ພີ່ນ້ອງໄອ້ວົງສາຄະນາຍາດ ລຽກວ່າບັນພະບຸລຸດຢູ່ປະເທດລາວ ກໍເປັນບ້ານພີ່ເມືອງນ້ອງຄືເກົ່າ. ໃຫ້ເຂົ້າໃຈໃຫ້ມັນຖືກ. ສຳລັບໝໍທຳກໍດີ ຄັນວ່າຜູ້ໃດປວດຫົວມົວເກົ້າ ກໍປະທັກປະທ້ວງວ່າພໍ່ເຂັມທອນນີ້ໄປເຂົ້າໄປສິງ. ອັນນີ້ຄວາມຈິງແລ້ວ ໝໍທຳຜູ້ນັ້ນກໍບໍ່ຮູ້ຕົ້ນສາຍປາຍເຫດດອກ ບໍ່ຮູ້ຕົ້ນສາຍປາຍເຫດ. ເຫດທີ່ເປັນນັ້ນມັນຄືຢູ່ທີ່ວ່າໂຕບັ້ງໄຟພະຍານາກຂຶ້ນເປັນລຳເປັນແສງນັ້ນ ເປັນຜີແລກໜ້າພ້າແລກຄົມ. ສ່ວນພະສົງອົງພະເຈົ້າຢູ່ວັດຢູ່ວາກໍບໍ່ເປັນຫຍັງ. ອັນນີ້ມັນປອມແປງໄດ້ ຄືວ່າອາດຈະບັນດານ ຫຼືວ່າໄອ້ຄວາມເຄີຍຊິນຂອງໝໍທຳຜູ້ນັ້ນ ບໍ່ມີແນວຊິເວົ້າ ກໍເລີຍວ່າເວົ້າເລື່ອງດຽວ ວ່າພໍ່ອອກຫຍັງລະ ຜູ້ຕາຍຊື່ວ່າຈັ່ງໃດລະ? ຮະ? ພໍ່ອາຈານຄຳວັນນັ້ນວ່າ ຍັງເປັນປອບເຊື້ອມາສິງຢູ່. ອັນນີ້ມັນມີປະຫວັດມາຫຼາຍແລ້ວ. ຫຼວງປູ່ຫຼວງພໍ່ນີ້ກໍໄປຮັກສາມາຫຼາຍແລ້ວ ໃຫ້ເຂົ້າໃຈໃຫ້ມັນຖືກ. ຝ່າຍໄທກໍດີ ຝ່າຍລາວກໍດີ ປະເທດອາເມລິການັ້ນ ເຂົາໄປຢຽບຮອດດວງຈັນແລ້ວ. ໝູ່ເຮົາພັດຍັງມາງົມໂຂງກັນຢູ່ ເລື່ອງຜີສາງນາງໄມ້. ແຕ່ວ່າຄວາມຈິງກໍບໍ່ໄດ້ປະຕິເສດເດ້ ບໍ່ໄດ້ປະຕິເສດຢ່າງດຽວ ຄືວ່າສິ່ງໜຶ່ງມີ ສິ່ງໜຶ່ງຈັ່ງມີ ພະພຸດທະອົງເພິ່ນຊົງຕັດໄວ້ແລ້ວ. ໝາຍຄວາມບັ້ງໄຟພະຍານາກນັ້ນ ມັນເປັນພິດເປັນໄພສ່ວນໜຶ່ງ ຕອນທີ່ວ່າມັນບໍ່ຂຶ້ນຫັ້ນນະ ຕອນທີ່ມັນຊິບໍ່ຂຶ້ນ ມັນອາດຈະທີ່ວ່າມາຕ້ອງມາສິງຄົນແຖວໆນັ້ນ ເພິ່ນວ່າເອີ້ນວ່າອະສຸລະກາຍ ທຳນອງນີ້ ອາດຈະເປັນວິບາກກຳຂອງພໍ່ອອກເຂັມທອນນີ້ກໍໄດ້. ອີກເລື່ອງໜຶ່ງ ບໍ່ມີບັນຫາອີ່ຫຍັງດອກ ຂໍແຕ່ວ່າໃຫ້ຊາວບ້ານທາງນັ້ນເບິດບ້ານ ເບິດບ້ານນັ້ນ ບ້ານອີ່ຫຍັງລະ? ບ້ານໂນນຊາຍນັ້ນ ໃຫ້ເຂົ້າໃຈໃຫ້ມັນຖືກຕ້ອງ. ໝາຍຄວາມວ່າ ຄັນໄປຮັກສານີ້ກໍບໍ່ຍາກ ໝາຍຄວາມວ່າ ເທ ທີ່ຈະໃຫ້ຂລັງໃຫ້ສັກສິດກໍໃຫ້ ຄວາມຈິງໃຫ້ລົດທັງນັ້ນມາຮັບ ແຕ່ເປັນລົດຫົກລໍ້ ຈັ່ງຊິເບິດພະ ເພາະພະເພິ່ນກໍຢາກໄປທ່ຽວເບິ່ງຄືກັນ ມາຮັບເອົາໂຕຍາມມື້ເຊົ້າ ແຕ່ວ່າມາຮອດພີ້ ມື້ 14 ຄ່ຳ ມື້ 15 ຄ່ຳ ຊິເຮັດໃຫ້ແລ້ວແຕ່ເຊົ້າກໍໄປເລີຍ ໄປຮອດພຸ້ນກໍບໍ່ເກີນບ່າຍ 3 ໂມງ ຄັນລົດແລ່ນທັນ ກໍໝາຍຄວາມວ່າຄົງຊິທັນ ໄປເບິ່ງບັ້ງໄຟພະຍານາກ ມັນຊິເຄື່ອນທີ່ ຄັນຊິເອົາລົດທາງພີ້ໄປ ມັນຊິເສຍເວລາລົດເຂົາຫັ້ນນະ ຈັກມັນຊິຂຶ້ນມື້ໃດ ໝາຍຄວາມວ່າກໍໃຫ້ພໍ່ອອກອະທິຖານເອົາ ເບິດທັງພີ່ທັງນ້ອງ ເກົ້າຄົນ 10 ຄົນນັ້ນລະ ອອກຄ່າລົດຊ່ອຍກັນວ່າ ພໍ່ນີ້ຜູ້ບັງເກີດເກົ້າຂອງເຮົາກໍເກັ່ງ ອັນດັບແລກ ຊິໄປທຳພິທີເຜົາ ເຜົາກະດູກຜູ້ເປັນພໍ່ນັ້ນໃຫ້ເປັນຝຸ່ນ ແລ້ວກໍອະທິຖານບຸນຄຸນ ເຮົາກໍນັບຖືຍົກມືໃສ່ເກົ້າ ໄຫວ້ຫາສູ່ຄ່ຳສູ່ຄືນຢູ່ ຢ່າລືມວ່າຜູ້ປະລະມະນູທາດນັ້ນນະ ຍັງຫວງກະດູກສ່ວນນັ້ນຢູ່ ຍັງຫວງກະດູກສ່ວນນັ້ນ ຍັງບໍ່ທັນຢາກໄປໃສ ແລ້ວກໍເປັນການຕາຍໂຫງຕາຍຂອງຍິງຊ້ຳ ສະໄໝຄອມມູນິດເນາະ. ອັນນີ້ມັນເປັນບາບກຳສ່ວນໜຶ່ງຂອງປະເທດລາວເຮົາ ຕອນໄປຖິ້ມໄອ້ທີ່ວ່າພະສົບຂອງສີໂຄດປ່າຕະບອງລົງແມ່ນ້ຳໂຂງນັ້ນ ເພິ່ນກໍສາບແຊ່ງໄວ້ເດ້ ເພິ່ນສາບແຊ່ງທຸກສິ່ງທຸກຢ່າງ. ສະນັ້ນ ການປິດຮູພະຍານາກຢູ່ເມືອງວຽງຈັນ ມັນເລີຍກັບມາຂຶ້ນຫວ່າງພີ້ຊະເດບາດນີ້ ກໍເລີຍກັບມາຂຶ້ນຢູ່ແຖວແມ່ນ້ຳໂຂງ. ຕອນເພິ່ນສາບແຊ່ງໄວ້ ເພິ່ນກໍຄືວິນຍານອາຄາດ ວິນຍານອາຄາດ ເຫຼືອແຕ່ເພິ່ນສ້າງຄຸນງາມຄວາມດີມາ ມອບເມືອງໃຫ້ເຄິ່ງໜຶ່ງ ແຕ່ວ່າເກີດຫັກຫຼັງກັນ ມາຂ້າເພິ່ນໂດຍການທີ່ວ່າຫ້າງຍົນ. ບັດຊິຕາຍແລ້ວ ເພິ່ນກໍວ່າ ຂຽວຄ້ອມເອີຍ ຄັນອ້າຍຕາຍໄປແລ້ວ ໃຫ້ທຳແພລອຍລ່ອງເດີ ໃຫ້ເອົາລົງລ່ອງນ້ຳຄືນກ້ຳປ່າຕະບອງເດີ ແຕ່ນີ້ຕໍ່ໄປ ກູຊິສາບແຊ່ງໄວ້ ເພິ່ນວ່າ ກູຊິສາບແຊ່ງໄວ້ ຄືວ່າ ເຫຼືອແຕ່ແຮງກູສ້າງຄວາມດີກັບເມືອງລາວ. ສີໂຄດປ່າຕະບອງນີ້ເປັນຄົນຂະເໝນເດ້ ເປັນຄົນຂະເໝນ ແຕ່ເປັນລູກກຳພ້າ ມີວິຊາອາຄົມ ຊິຂໍສາບແຊ່ງໄວ້ ກໍຈຳໄດ້ແຕ່ຕອນທ້າຍວ່າ ແຜ່ນດິນຕອນນີ້ນະ ຄືວ່າ ຮຸ່ງກໍຂໍໃຫ້ ຄືວ່າ ໃຫ້ມັນຮ້ອນວ່າດັ່ງໄຟ ເພິ່ນວ່າ ໃຫ້ມັນເປັນເມືອງຂຶ້ນຂອງຄົນຊາດອື່ນ ຂໍໃຫ້ເວນຂອງກູໄຫຼທື່ນ ໃຫ້ລາວລົ້ມຜາຍພັງ ເພິ່ນວ່າ ຮຸ່ງກໍຂໍໃຫ້ມັນຮຸ່ງທໍ່ຊ້າງວິຫູ ທໍ່ງູແລບລີ້ນ ດິນຕອນນີ້ໃຫ້ມັນຮ້ອນວ່າດັ່ງໄຟ. ມັນຮ້ອນບໍ່ຊັ້ນ ພໍ່ອອກແມ່ອອກວ່າ ປະເທດລາວ ຄວາມສາບແຊ່ງໄວ້ ຄົນຊິຕາຍມັນຊິສ່ຳໃດວ່າຊັ້ນເຖາະ. ອັນນີ້ບໍ່ແມ່ນໄປແກ້ລະດັບປະເທດດອກ ໄປແກ້ສະເພາະໝູ່ບ້ານນາຊາຍ ເອົາສະເພາະນັ້ນ ບໍ່ມາເຖິງແມ່ນ້ຳໂຂງກໍໄດ້ ໄປປັກຫຼັກໄວ້ໝ່ອງບັ້ງໄຟພະຍານາກເຄີຍຂຶ້ນໝ່ອງໃດ ຂຶ້ນໝ່ອງໃດໄປປັກຫຼັກໄວ້ ການທີ່ໄປເສັ້ນສວງເຖິງດວງພະວິນຍານຂອງພະສີໂຄດປ່າຕະບອງສ່ວນໜຶ່ງເທົ່ານັ້ນເດ້ ບໍ່ໄດ້ເອົາລະດັບປະເທດ ເອົາລະດັບໝູ່ບ້ານ ຢ່າໃຫ້ມາກຸກມາກົວມາກວນ ອັນນີ້ບໍ່ເປັນຄວາມຈິງ. ຫຼວງປູ່ມີປະສົບປະການຫຼາຍແລ້ວ ເຊັ່ນບ້ານຄຳເມັກຈັ່ງຊີ້ກໍ ຍາຍຄົນໜຶ່ງເຈົ້າຂອງນາຈົນຍ່າງຜ່າບ້ານ ເຂົາກໍວ່າລາວເປັນປອບເປົ້າໂພງຜີ ຊິເອົາເລື່ອງກັນບັກຢ່າງໃຫຍ່. ບັດຫຼວງປູ່ໄປຮອດແລ້ວ ໝໍທຳນັ້ນໝາຍຄວາມວ່າ ຕົວເອົາເງິນໄປກິນຫຼາຍພັນແລ້ວວ່າຊັ້ນເຖາະ ເທື່ອລະໝື່ນສອງໝື່ນ ຮັກສາບໍ່ໄດ້ ເປັນໂລກໄຫຼຕາຍພ້ອມ. ບັດຫຼວງປູ່ໄປທ້ວງ ມັນຊິເປັນອີ່ຫຍັງນຳຄົນຜູ້ນີ້ ພຸ້ນມັນເປັນຢູ່ນາພຸ້ນ ກໍໄປເຮັດຢູ່ໝ່ອງນາ ນາມີນ້ຳຊັບນ້ຳຄຳ ກໍເລີຍເຊົາເທົ່າຄູ່ມື້ນີ້. ໃຫ້ເຮັດໃຫ້ມັນຖືກຈຸດ ໝາຍຄວາມວ່າບໍ່ມີຜູ້ລ້ຽງ ລ້ຽງຢູ່ແຕ່ເຂົາບໍ່ຮັບ. ເຖິງຊິນິມົນພະສົງອົງເຈົ້າໄປ ກໍບໍ່ມີອຳນາດຊິໄປບັງຄັບເຂົາໄດ້ ຄືວ່າບັງຄັບແກມໄວ້ທີ່ວ່າທຳສັງຄະທານໃຫ້ນະ ທຳສັງຄະທານ ທຳສັງຄະທານ ໄກ່ນີ້ກໍໃຫ້ຊື້ເອົາ ໝາຍຄວາມວ່າໄກ່ບ່າວສາວ ໄກ່ບ້ານເຮົາ ມີຈັກຈຸດ ໃຫ້ເອົາຈຸດລະຄູ່ລະຄູ່ ຕົ້ມຄືຕົ້ມລ້ຽງຄູຕາ ແຕ່ວ່າຕົ້ມຖວາຍພະເດ້ ບໍ່ແມ່ນຕົ້ມໄປລ້ຽງຜີເດ້ ມາຖວາຍພະສົງ. ນອກກວ່ານັ້ນກໍມີອາຫານຢ່າງອື່ນໃນ ລຽກວ່າໄປນຳ ສ່ວນໄອ້ຈະຕຸປັດໄຈໄທຍະທານກໍຊິບອກວ່າໃຫ້ໄປເກີດດີສົມສຸກ ຢ່າໃຫ້ມາກຸກມາກົວ ໃຫ້ເຂົ້າໃຈກັນມັນຖືກ. ເພາະຄຳວ່າໝໍທຳນີ້ ຄືວ່າເພິ່ນຮຽນຄາຖານັ້ນລະ ຄາຖາອາຄົມ ຄາຖາອາຄົມສ່ວນນີ້ເພິ່ນວ່າເປັນເດຍລະສານວິຊາ ໃຫ້ໂທດຜູ້ອື່ນ ແລ້ວກໍໃຫ້ໂທດທັງເຈົ້າຂອງພ້ອມ. ເປັນຫຍັງໃຫ້ໂທດຜູ້ອື່ນ? ເພາະວ່າໄປຕູຜູ້ອື່ນໂດຍທີ່ວ່າບໍ່ມີຍານຢ່າງຮູ້ ບໍ່ມີຍານຢ່າງຮູ້ ບໍ່ມີປັນຍາອັນແຍບຄາຍວ່າຜີໂຕໃດມາເຂົ້າຄົນ ຈັ່ງຊິເປັນຈັ່ງຊັ້ນ. ອັນນີ້ໃຫ້ໄດ້ຍິນເອົາໄປເປີດໃຫ້ກັນຟັງ. ຄັນໄປເຮັດນີ້ ບ້ານເມືອງຊິຢູ່ຊຸ່ມກິນດີ ເອົາໃຫ້ລວມກັນເບິດບ້ານເດ້ ລວມກັນເບິດບ້ານ. ການເໝົາລົດມານັ້ນ ຄັນເຂົາເຈົ້າກ່ຽງກໍເອົາສະເພາະໄອ້ຊຸມຍາດຂອງຜູ້ເປັນນີ້ລະ ເໝົາລົດມາ ມາຮັບ ແລ້ວກໍຊິມາສົ່ງມື້ໃດ ຊິຢູ່ຄືນສອງຄືນ ຈັ່ງມາສົ່ງກໍໄດ້. ຄືວ່າອັນດັບແລກກໍເຮັດຢູ່ຝັ່ງໄທຊະກ່ອນ ເຜົາກະດູກຂອງພໍ່ນັ້ນໃຫ້ລຽບຮ້ອຍ ກໍອຸທິດສ່ວນບຸນສ່ວນກຸສົນເພິ່ນໄປຫາ. ສຳລັບພໍ່ກໍຄືກັນເດ້ ພໍ່ນັ້ນກໍໄກ່ຄູ່ໜຶ່ງ ໄກ່ບ່າວສາວ ແລ້ວກໍກ້ອຍຈານໜຶ່ງ ອີ່ຫຍັງທຳນອງນີ້ ເງິນ 400 ຢ່າງໜ້ອຍເດ້ ຢ່າງໜ້ອຍ 400 ໝາຍຄວາມວ່າພະໄປຫຼາຍອົງກໍບໍ່ເປັນຫຍັງດອກ ກໍແລ້ວແຕ່ສັດທາ. ແຕ່ວ່າ 400 ນີ້ສົ່ງວິນຍານຂອງພໍ່ນັ້ນໄປເກີດດີສົມສຸກ ກໍຊິສວດໄປແຕ່ພີ້ແລ້ວ ຊັ້ນແຕ່ພູມມານັງ ຄືເພິ່ນສວດ ໃຫ້ໄປເລືອກເກີດເອົາໂດຍສະຫວັນຊັ້ນຟ້າພຸ້ນລະ ຢ່າຊິມາກຸກມາກົວ ສົ່ງດວງວິນຍານຂອງພໍ່ຜູ້ຕາຍໄປນັ້ນ ຕາຍລະຫວ່າງຄອມມູນິດຍິງນັ້ນນະ. ອັນນີ້ກໍເຂົ້າໃຈ ປະລະມະນູທາດ ຄືວ່າຍັງສິງສູ່ ຍັງຫວງກະດູກຢູ່ ຍັງຫວງກະດູກສ່ວນນີ້ ນີ້ອີກສ່ວນໜຶ່ງ. ເມື່ອເຮັດຝັ່ງໄທແລ້ວ ຄັນໄປເຮັດຝັ່ງລາວນີ້ ຕ້ອງອາດຈະຂໍອະນຸຍາດເປັນທາງການເຂົ້າໄປ ຊິໄປແຕ່ຍາມມື້ເຊົ້າກໍໄດ້ ບໍ່ນອນຄືນກໍໄດ້ ຄັນເຜື່ອຫາກມີບັນຫາ ເພາະວ່າໄປແລ້ວກໍທຳສັງຄະທານໄປແລ້ວກໍກັບ. ແຕ່ວ່າຕ້ອງສວດພະທຳມະຈັກ ແລ້ວກໍສົ່ງດວງວິນຍານ ດວງພະວິນຍານບາງສ່ວນຂອງພະສີໂຄດປັດຕະບອງ ເພິ່ນ ສີໂຄດປັດຕະບອງນີ້ເປັນກະສັດເດ້ ເພາະວ່າເປັນລູກກຳພ້າກໍຈິງ ແຕ່ເປັນມາໄດ້ເປັນກະສັດຕອນເປັນລູກເຂີຍກະສັດນະ. ສະນັ້ນສົ່ງເອົາສະເພາະໝູ່ບ້ານເດ້ ບໍ່ໃຫ້ມາກ່ຽວໝ່ອງນີ້ວ່າຊັ້ນເຖາະ. ຄືວ່າຄັນໄປກໍໃຫ້ໄປໝ່ອງອື່ນ ຄັນຊິເຮັດຈິງເຮັດຈັງຕ້ອງເອົາລະດັບປະເທດ ຄືວ່າຖອນ ມັນເວົ້າຍາກ ຄືລະດັບການເມືອງເຂົາບໍ່ເຊື່ອ ບໍ່ເຊື່ອເລື່ອງໝູ່ນີ້ ເຮັດໃຫ້ມັນຖືກຈຸດໃດ ເຮັດໃຫ້ມັນຖືກຈຸດ. ຄັນເຮັດບໍ່ຖືກຈຸດນັ້ນ ມັນກໍບໍ່ເຊົາ ບັ້ງໄຟພະຍານາກ ເຮັດວ່າໄຫຼຕາຍດາດດື່ນໄປ. ສະນັ້ນວັດຖຸທີ່ເຮັດຂຶ້ນນີ້ ອັນກົມໆນີ້ມີລາຄາຄ່າຫຼາຍ ກໍຊິພາໄກ່ເຮັດໄປເຜື່ອຢູ່ດອກ ເຮັດໄປເຜື່ອໄວ້ ສຳລັບໄອ້ຊາວບ້ານຊາວເມືອງ ຈັ່ງໄປປຶກສາຫາລືກັນ ຜູ້ທີ່ມາແລ້ວກໍຊິມີແນວກັນໃຫ້ຢູ່. ອັນນີ້ບໍ່ເປັນຫຍັງດອກ ຄືວ່າຂໍຢ່າງດຽວວ່າ ທາງຝັ່ງລາວເຮົານັ້ນ ຄືວ່າຍັງເຊື່ອເລື່ອງຄວາມຈິງ ກໍຢ່າຊິເຊື່ອຄັກເຊື່ອແນ່ຫຼາຍ ເຊື່ອຄັກເຊື່ອແນ່ວ່າ ໃຫ້ເຊື່ອເພິ່ນ ຜູ້ເພິ່ນຮູ້. ຜີນັ້ນຊິບໍ່ມາຫຼອຍເຂົ້າຄົນບໍ່ເຊົາດອກ. ແຕ່ປະເທດລາວ ປະເທດໄທເຮົາກໍຄືກັນເດ້. ປະເທດໄທເຮົານີ້ກໍພວກຊາວເຂົາຊິບໍ່ຍອມກິນຢາພຸ້ນເດ້. ເຂົາເຊື່ອເລື່ອງຜີເລື່ອງສາງ. ໄອ້ຊິກ່າວສະເພາະທີ່ວ່າພາກອີສານຂອງເຮົາ ພາກອີສານນີ້ ສະໄໝເກົ່ານັ້ນ ອກແຄກແຕ່ສະໄໝຫຼວງປູ່ເປັນເດັກນ້ອຍ ຫຼືເປັນບ່າວແວງຂຶ້ນມານີ້ ມີແຕ່ປອບເຂົ້າ ຈັກເປັນຈັ່ງໃດ ທ້າຍບ້ານ ຫົວບ້ານ ມີແຕ່ປອບເຂົ້າຄົນ ມັນເປັນຈັ່ງໃດກະດອກກະເດຍແທ້ ບັດທຸກມື້ນີ້ຈັກໄປໃສປອບ. ຕະກີ້ຢູ່ນຳຂອງຮັກສາ ຢູ່ນຳໄທ້ນຳແຖນ ດຽວນີ້ບໍ່ໄດ້ມີຂອງຮັກສົມຮັກສາອີ່ຫຍັງ ໝາຍຄວາມວ່າເຂົ້າວັດຟັງທຳແລ້ວກໍແລ້ວ ອັນນີ້ມັນໝາຍຄວາມວ່າເຮົາຕ້ອງ ຄືວ່າປະຕິບັດທຳໄປພ້ອມ ຄືວ່າມີການໃຫ້ທານຮັກສາສິນໄປນຳນັ້ນ ມັນກໍພາວະນາໄປນຳ ມັນກໍດີເທົ່ານັ້ນ ຄືວ່າໃຫ້ທັນສະໄໝກັບພຸດທະສາສະໜາ ພຸດເປັນພຸດທະສາດ ທີ່ຫຼວງພໍ່ເວົ້າ ຫຼື ຫຼວງປູ່ເວົ້ານີ້ ບໍ່ໄດ້ເປັນໄສຍະສາດງົມງາຍເດ້. ໝໍທຳນັ້ນ ຊິເວົ້າຕົງໆ ກໍໃຫ້ໄດ້ຍິນຮອດລາວ ໃຫ້ເອີ້ນລາວມາຟັງທຳນຳແດ່ ມາຟັງເບິ່ງແດ່ວ່າ ສຳລັບໝໍທຳນັ້ນ ຫຼວງປູ່ກໍຮູ້ຢູ່ວ່າ ເປັນການຮຽນຄາຖາອາຄົມປາບຜີປາບສາງໂດຍສະເພາະ ຫຼື ຄາຖາຢູ່ຍົງຄົງປະພັນປະກອບກັນໄປນຳ. ຄາຖາສ່ວນນັ້ນເພິ່ນເອີ້ນວ່າອັດຕະວາທຸປາທານ ຢູ່ໃນໄອ້ທີ່ວ່າພະໄຕປິດົກ ຫຼື ວົງວັດສຸບາດ ຍຶດໝັ້ນຖືໝັ້ນ ຄັນເອີ້ນໝໍທຳຜູ້ນັ້ນໄປໄລ່ປອບເທົ່າໃດ ກໍວ່າຊີ້ມາໃສ່ພວກອອກນີ້ລະ ພວກອອກເຂັມທອນນີ້ວ່າເປັນປອບໃຫ້ເຂົາ ແຕ່ວ່າບໍ່ທັນໄດ້ເປັນອັນຕະລາຍເຖິງລົ້ມເຖິງຕາຍຈັກຄົນ. ແຕ່ຄັນເປັນກົດໝາຍໄທແລ້ວ ຄືຊິພໍເວົ້າກັນໄດ້ ເວົ້າກັນໄດ້ ມັນບໍ່ເປັນອີ່ຫຍັງ. ຄວາມຈິງແລ້ວກໍບອກໝໍທຳ ແລະ ພະສົງອົງເຈົ້າຢູ່ໃນວັດ ແລະ ບອກຊາວບ້ານເບິດບ້ານ ວ່າສິ່ງມັນເປັນນັ້ນ ເປັນນຳບັ້ງໄຟພະຍານາກທີ່ຂຶ້ນມານະ ຜີແລກໜ້າ ຟ້າແລກຄົມ ບໍ່ມີຄົນລ້ຽງເພິ່ນຈັກເທື່ອ. ຂຶ້ນໃຫ້ເຫັນຕັ້ງແຕ່ປູແຕ່ປູ ກໍບໍ່ມີຜູ້ລ້ຽງ ມີແຕ່ຜູ້ໄປເບິ່ງຊື່ໆ ບໍ່ສາມາດວ່າເຂົາຊິເປັນອີ່ຫຍັງ. ແຕ່ຫຼວງພໍ່ ຫຼື ຫຼວງປູ່ໄດ້ຮູ້ແລ້ວລະວ່າເປັນໄອ້ສ່ວນໜຶ່ງຂອງປະລະມະນູທາດ ໃຫ້ລ້ຽງສົ່ງເຂົາຊະ ລ້ຽງສົ່ງດວງພະວິນຍານຂອງສີໂຄດປະຕະບອງສ່ວນໜຶ່ງ ບໍ່ແມ່ນລ້ຽງສົ່ງເບິດດວງເບິດ ຄືວ່າໃຫ້ຍັບຍ້າຍຊ້າຍສວຍອອກຈາກຫວ່າງຫັ້ນ ອອກຈາກບ້ານນາຊາຍນະ. ຄັນລ້ຽງເບິດບໍ່ໄດ້ ຄືວ່າຄັນໄລ່ເບິດເພິ່ນໜີບໍ່ໄດ້. ເປັນຫຍັງໄລ່ບໍ່ໄດ້? ເພາະວ່າບໍ່ແມ່ນລະດັບປະເທດ ນີ້ລະດັບໝູ່ບ້ານ ເອົາສະເພາະໝູ່ບ້ານ ນີ້ກໍຄົງຊິເຂົ້າໃຈ. ເພາະລະດັບໝູ່ບ້ານນີ້ ຄືວ່າຢ່າໄປໂທດກັນ. ບາດນີ້ກໍໃຫ້ໝໍທຳເພິ່ນຮູ້ວ່າ ການໄປຮັກສາຄົນປ່ວຍນີ້ກໍໃຫ້ເບິ່ງ ນວດຫັ້ນນວດນີ້ ຫຼື ເອົາຢາໃຫ້ກິນ ອີ່ຫຍັງທຳນອງນີ້. ກໍຖາມວ່າບັ້ງໄຟພະຍານາກນັ້ນ ເຖິງຫຼວງປູ່ຊິເວົ້າຢູ່ນີ້ ເວົ້າຢູ່ວັດເຂົາທອງນົບພະຄຸນ ໄອ້ບ້ານຕາດໄຮ ຈັງຫວັດໜອງບົວລຳພູນີ້ ກໍຊິໄດ້ຍິນຮອດພຸ້ນລະບາດ. ແມ່ນເວົ້າຢູ່ນີ້ເຂົາກໍຮູ້ຍິນເດ້ ໄດ້ຍິນຮອດບ້ານນາຊາຍພຸ້ນລະ ຝັ່ງລາວພຸ້ນລະ. ເປັນຫຍັງຈັ່ງໄດ້ຍິນ? ເພາະພວກໝູ່ນີ້ເຂົາເປັນທີ່ວ່າເປັນທາດລະອຽດຢ່າງໜຶ່ງ ນັ້ນແຫຼະ ລຽກວ່າຜີບັງບົດ ຜີລັບແລກໍໄດ້ ຫຼືວ່າເປດອະສຸລະກາຍເຫຼົ່ານີ້ເປັນຕົ້ນກໍໄດ້. ສົມມຸດເອີ້ນຊື່ ແຕ່ບໍ່ມີເປັນຍາມດອກ ບໍ່ມີເປັນຍາມ. ຢ່າຊິເຂົ້າໃຈວ່າ ຄັນເຈັບໄຂ້ໄດ້ປ່ວຍມາ ປະເທດລາວເຮົາຍັງຂາດໝໍ ຂາດອະນາໄມຢູ່ນະ ຂາດຫຼາຍສິ່ງຫຼາຍຢ່າງ. ສະນັ້ນຊາວບ້ານບໍ່ມີທີ່ເພິ່ງ ກໍເລີຍເພິ່ງຜີເພິ່ງສາງໄປ ເພິ່ງສີເພິ່ງສາງ. ຄັນເປັນປັບ ໝໍທຳຜູ້ນີ້ກໍຊິ ໝໍທຳຜູ້ນີ້ລະຊິເປັນທີ່ເພິ່ງຂອງຊາວບ້ານໄປໃນຕົວນຳ. ທັງໆທີ່ວ່າບໍ່ມີອີ່ຫຍັງເດ້ລະ ບໍ່ມີອີ່ຫຍັງ. ຄືວ່າໃຫ້ເຂົ້າໃຈວ່າ ຊິຮຽນທຳຮຽນຫຍັງມານັ້ນກໍເກັ່ງຢູ່ດອກ ແຕ່ວ່າເປັນຢ່າງໜຶ່ງທີ່ວ່າເປັນເດຍລະສານວິຊາ ບໍ່ໄດ້ເປັນວິທະຍາສາດແຕ່ປະການໃດ. ທີ່ຫຼວງປູ່ໄປນີ້ບໍ່ໄດ້ໄປ ບໍ່ໄດ້ເຮັດດ້ວຍເປັນເດຍລະສານວິຊາເດ້ ເຮັດເປັນວິທະຍາສາດ. ຄືວ່າດວງພະວິນຍານຂອງແຕ່ລະດວງຂອງສີໂຄດປະຕະບອງນັ້ນ ເລືອດເພິ່ນກະເຊັນກະສາຍໄປເຖິງໝ່ອງໃດນັ້ນ ຄົນດິນຕາຍສ່ຳໃດເນາະ. ນັ້ນເພິ່ນວ່າ ສົມເພິ່ນສາບແຊ່ງໄວ້ຢູ່ດອກ ກໍບໍ່ໄດ້ໂທດປະເທດລາວດອກ. ປະເທດລາວເພິ່ນວ່າ ປະເທດລາວສະໄໝນີ້ເພິ່ນວ່າກໍ ມັນກໍຜ່ານມາດົນແລ້ວ. ຕຳນານສ່ວນນີ້ເປັນຄວາມຈິງ ຄືເມືອງຂະເໝນ ຊິເວົ້າໃຫ້ຟັງ. ພື່ອຊິເປັນຄະຕິເຕືອນໃຈຂອງບ້ານນາຊາຍອີກ ກໍຝາກໄປເຖິງໝໍທຳ ເຖິງຜູ້ໃຫຍ່ບ້ານ ໃຫຍ່ຊ່ອງອີກ ໃຫ້ມັນຖືກມັນຕ້ອງ ເປັນບ້ານໜຶ່ງເມືອງດຽວກັນນັ້ນລະ ປະເທດໄທກັບປະເທດລາວ. ປະເທດຂະເໝນນັ້ນເປັນຈັ່ງໃດວະຕິ? ປະເທດຂະເໝນນັ້ນ ມະເຫສີເພິ່ນເປັນໂລກເລືອດ ຫຼືເປັນໂລກຜິວໜັງ ມີເປັນງາມ ເປັນຜູ້ງາມໃດ ບັດທີນີ້ຮັກສາໃສກໍບໍ່ຫາຍ ເລີຍເອົາໄປຮັກສານຳພະຢູ່ໃນຖ້ຳ. ພະຢູ່ໃນຖ້ຳກໍຮຽກວ່າມີລູກສິດລູກຫາເປັນພະຫຼາຍອົງຢູ່ນຳກັນ ແລະກໍມີເຖິງແມ່ຊີພ້ອມ. ເມື່ອຮັກສາແລ້ວ ອອກພັນສາລາພະເຈົ້າແລ້ວ ໂລກຜິວໜັງຂອງພະມະເຫສີຂອງກະສັດປະເທດຂະເໝນເລີຍເຊົາ ດີງາມເໝືອນເດີມ. ບາດທີນີ້ກໍມີລູກສິດທີ່ເປັນ ຢາກເປັນເຈົ້າອາວາດ ຫຼືຢາກເປັນໃຫຍ່ ຫຼືຈັ່ງໃດລະ ໄປຍຸແຍ່ວ່າ ໄອ້ເຈົ້າອາວາດຫຼວງພໍ່ນັ້ນເປັນຊູ້ກັບມະເຫສີຂອງພະມະຫາກະສັດ. ເພິ່ນມະຫາກະສັດກໍໃຈເບົາແດ່ ຄືຈັ່ງໃດແລ້ວ ກໍຈັບໄປສອບສວນ ເພິ່ນກໍບໍ່ຮັບ ເພິ່ນວ່າເພິ່ນບໍ່ໄດ້ເປັນ ບໍ່ໄດ້ເປັນອີ່ຫຍັງ ອາດຕະມາກໍບຳເພັນທຳມະດາ. ເພິ່ນວ່າເຮັດຈັ່ງໃດກໍບໍ່ຟັງ. ສະໄໝນັ້ນກະສັດເມືອງຂະເໝນນະ ຄືເມືອງໃດກໍຊ່າງ ຢູ່ເໜືອກົດໝາຍ ກົດໝາຍບໍ່ມີວ່າຊັ້ນ ກົດໝາຍຢູ່ຄຳສັ່ງຂອງຜະເດັດການ ເລີຍຈັບພະໄປປະຫານຊີວິດ. ກ່ອນຊິປະຫານຊີວິດ ເພິ່ນວ່າ ອາດຕະມາບໍ່ໄດ້ເປັນໃດ ບໍ່ໄດ້ເປັນຊູ້ເປັນຫຍັງກັບເມຍ ບໍ່ໄດ້ເສຍຕົນ ບໍ່ໄດ້ຖືກເນື້ອຕ້ອງຕົວ ອີ່ຫຍັງ ເຂົາຊິຂ້າອາດຕະມານີ້ມັນບໍ່ສົມຄວນ ເພາະວ່າອາດຕະມານີ້ກໍຍັງບໍ່ທັນແກ່ທັນເຖົ້າ ບຳເພັນເພື່ອວ່າຢາກໄດ້ມັກຜົນນິບພານ ຢາກພົ້ນທຸກທາງໃຈໃນຊາດປັດຈຸບັນ. ພະມະຫາກະສັດ ເຖິງອາດຕະມາຈະຢູ່ໃນແຜ່ນດິນຂອງພະອົງ ກໍຄົງຈະອະໄພໄດ້ຢູ່ຕົວະ ເພາະວ່າຮັກສາເມຍຈົນເຊົາ. ພະມະຫາກະສັດກໍບໍ່ຍອມ ມີແຕ່ຊິປະຫານທ່າດຽວ. ເອົ້າ ສັ່ງຈາລະບຸລຸດ ຫຼືສັ່ງອາມາດໃຫ້ປະຫານເພິ່ນທັນທີ ກຳນົດວັນມື້. ເພິ່ນກໍບອກວ່າບໍ່ຢ້ານ ຄັນຊິຖືກປະຫານອີ່ຫຼີ ຊິແລກກັບເມືອງຂະເໝນຊິເອົາບໍ່? ເພິ່ນຊິສາບແຊ່ງໃຫ້ເມືອງຂະເໝນລົ້ມຈົມ ດ້ວຍທີ່ວ່າອາດຕະມານີ້ບໍ່ໄດ້ດ່າງພ້ອຍດ້ວຍສິນ. ຢ່າມາເວົ້າວ່າຊັ້ນ ເພິ່ນວ່າ ກະສັດ ພະພິກສຸທັງຫຼາຍນີ້ກໍອາໄສແຜ່ນດິນລາວຢູ່ ໃຫ້ສາບແຊ່ງໄປເລີຍ ບໍ່ຢ້ານບໍ່ກົວ. ເພິ່ນເລີຍວ່າ ເອົ້າ ກ່ອນຊິລົງດາບຕັດຄໍ ເພິ່ນກໍໄຫວ້ວອນປ່າວສັກເຄເທວະດາລົງມາ ກໍຂໍໃຫ້ເດີ ຜູ້ຂ້າບໍ່ໄດ້ ອາດຕະມານີ້ບໍ່ໄດ້ທຳສິນຜິດໃດ ຜິດສິນຂໍ້ປາລາຊິກແຕ່ປະການໃດ. ແຕ່ພະມະຫາກະສັດຊິປະຫານຕັດຄໍອາດຕະມານີ້ ຊິສາບແຊ່ງເມືອງຂະເໝນໃຫ້ເບິ່ງ. ໝາຍຄວາມວ່າແລກປ່ຽນກັນ. ຄັນທີ່ວ່າເພິ່ນກໍບອກປະກາດຕໍ່ໜ້າທີ່ວ່າໄອ້ນັ້ນລະ ອຳມາດລາດມົນທຽນທັງຫຼາຍນັ້ນ ເພິ່ນກໍບອກວ່າ ຄັນອາດຕະມານີ້ເປັນກັບມະເຫສີ ເປັນຊູ້ກັບພະມະເຫສີຂອງກະສັດເມືອງຂະເໝນຈິງແລ້ວ ກໍຂໍໃຫ້ເມືອງຂະເໝນຮຸ່ງເຮືອງເຫຼືອງເຫຼື້ອມໄປໜ້າ ຢ່າຊິໃຫ້ສູນເສົ້າເກົ່າສີ. ຄັນອາດຕະມາບໍ່ໄດ້ເປັນແລ້ວນັ້ນ ອາດຕະມາຂໍສາບຂໍແຊ່ງບາດທີນີ້ ຂໍໃຫ້ເມືອງຂະເໝນນີ້ ດິນຕອນນີ້ໃຫ້ມັນຮ້ອນວ່າດັ່ງໄຟ ຄືກັນກັບສີໂຄດນີ້ ຂໍໃຫ້ມັນເປັນເມືອງຂຶ້ນຂອງຄົນຊາດອື່ນ ຂໍໃຫ້ເວນຂອງອາດຕະມານີ້ໄລ່ທື່ນ ໃຫ້ຂະເໝນນີ້ແຕກມ້າງພ່າຍພັງ ຢ່າໃຫ້ມີຊິ້ນດີຮອດສັບພະໂຄ ຮອດຟ້າດິນສະຫຼາຍ ໃຫ້ເມືອງຂະເໝນມັນຫຍຸ້ງ ຢ່າຊິໃຫ້ມັນມີຄວາມສຸກຄວາມສະບາຍໄດ້. ອາດຕະມາຂໍສາບຂໍແຊ່ງໄວ້ ຕັ້ງແຕ່ມີມື້ນີ້ຕໍ່ໄປ ແລະຂໍຕັ້ງຊື່ເມືອງຂອມນີ້ ຕະກີ້ເພິ່ນເອີ້ນເມືອງຂອມ. ພະມະຫາກະສັດ ພະມະຫາກະສັດກໍຍອມເດ້ ພະມະຫາກະສັດ ກະສັດນັ້ນ ຊິຕັ້ງຊື່ເມືອງຂະເໝນວ່າເມືອງກຳປູເຈຍ ຈັ່ງຊິໃຫ້ປະຫານເສຍບໍ່? ເພິ່ນກໍຕົກລົງ. ພໍແຕ່ຕັດຄໍເພິ່ນແລ້ວ ເປັນຈັ່ງໃດເມືອງຂະເໝນບາດນີ້? ຢູ່ມາກໍເຫັນບໍ່? ສີຫານຸລົ້ມທະລາຍເລີຍ ລົ້ມທະລາຍ ເທົ່າຄູ່ມື້ໄດ້ເຫັນບໍ່? ນັ້ນແຫຼະເພິ່ນວ່າກຳປູເຈຍນີ້ ຄືວ່າກຳບໍ່ວາງ ກຳບໍ່ປ່ອຍ ຄືກັນກັບປະເທດລາວ ແຮງໆກວ່າປະເທດລາວບາດນີ້. ປະເທດຂະເໝນຂ້າພະ ສິນ 227 ປະເທດລາວຂ້າກະສັດ ຂ້າລູກເຂີຍ ຂ້າສີໂຄດປ່າຕະບອງ ຂ້າສີໂຄດປ່າຕະບອງໄວ້. ອັນນີ້ກະຫຼວງປູ່ກໍສົງສານຄົນປະເທດລາວຢູ່ດອກ ຄົນປະເທດລາວ ໝາຍວ່າເປັນຫຍັງຈຶ່ງສົງສານວ່າຕິ ເຊື່ອສິ່ງທີ່ບໍ່ຄວນເຊື່ອ ເຊື່ອຂ່າວໂຄມລອຍ ເພິ່ນວ່າມົງຄົນຕື່ນຂ່າວ ຕາມທີ່ວ່າພະພຸດທະອົງຊົງຕັດໄວ້ ມົງຄົນຕື່ນຂ່າວ. ຄັນເຊື່ອຜູ້ໃດວ່າເປັນຜູ້ວິເສດແລ້ວ ໂອ້ຍ ພາກັນເຊື່ອເບິດອ້ອຍຈ້ອຍ ມາຊ່າງເປັນຈັ່ງຊັ້ນບໍ? ຢ່າຊິໃຫ້ເຊື່ອ. ຕອນນັກສຶກສາມາຂໍປາໄສຢູ່ອຳເພີດ່ານຊ້າຍ ຈົນທີ່ວ່າຊາວອຳເພີດ່ານຊ້າຍໃນປະເທດໄທໄລ່ໜີເລີຍ ວ່າໄອ້ພວກນັກສຶກສາພວກລາວນີ້ເສຍຫຼ່ຽມ ແພ້ຫຼ່ຽມລັດຖະບານ ບໍ່ສາມາດທີ່ວ່າປ້ອງກັນປະເທດຊາດໄດ້. ເພາະວ່ານັກສຶກສານີ້ເຂົາສົ່ງໄປຮຽນໄອ້ພຸ້ນນະ ປະເທດຣັດເຊຍ ຕອນເຂົາຊິຍຶດໄດ້ ໃຊ້ເວລາ 200 ປີພຸ້ນເດ້ ບໍ່ແມ່ນນ້ອຍໆ ກໍໃຊ້ເວລາ 200 ປີກວ່າເຂົາຊິຍຶດປະເທດລາວໄດ້. ເຂົາສົ່ງນັກສຶກສາໄປຮຽນຣັດເຊຍແລ້ວ ມາແລ້ວຕົກງານເດ້ບາດນີ້ ຕົກງານເບິດກ້ຽງຫອຍ ບໍ່ແມ່ນຕົກງານບໍ່ຮູ້ຊ້ຳ ພວກພໍ່ພວກແມ່ກໍບໍ່ຮູ້ ປົກປິດໄວ້ເບິດ. ບາດທີນີ້ຕໍ່ໄປຕໍ່ມາກໍເລີຍພາກັນບວດເຂົ້າມາໃນພຸດທະສາສະໜາ ບວດເຂົ້າມາແລ້ວກໍບວດຢູ່ໃນວັດທີ່ມີຊື່ສຽງ ວັດສັງຄະລາດ ວັດນັ້ນວັດນີ້ ມີຄົນ ເປັນການເມືອງເດ້ນີ້ ເປັນການເມືອງ ແລ້ວກໍມີພວກທະຫານຍົດນາຍພົນນາຍພັນ ຫຼືຫຍັງມາອຸປະຖຳບຳລຸງໃນບາດນີ້ ເອົານັ້ນມາຖວາຍ ເອົານີ້ມາຖວາຍ ເອົາໜັກໆເຂົ້າ ສູບຝິ່ນກິນຊາ ຕົ້ມໄກ່ກິນອີ່ຫຍັງ ຈິປາຖະ. ບາດທີນີ້ເຮັດເຂົ້າຄັກ ເອົາແມ່ຍ່າແມ່ຍິງມາເຄນໃຫ້ຊະແລ້ວ ມາລອຍເປັນກໍໄມ່ອອກວ່າເນາະ ຈົນທີ່ວ່າເປັນທີ່ເອື້ອມລະອາຂອງລາຊະດອນ ປະຊາຊົນພົນລະເມືອງລາວ ເຂົາເລີຍຍຶດໄດ້. ຍຶດໄດ້ນັ້ນໝາຍຄວາມວ່າຍຶດທາງສາສະໜາຊະກ່ອນ ໃຊ້ເວລາ 200 ປີ ຄັກຫຼືບໍ່ຄັກ? ສຸພານະວົງ ບາດທີນີ້ກ່າວເຖິງສຸພານະວົງກໍວ່າເປັນຜູ້ວິເສດຂອງປະເທດລາວ. ແທ້ສຸພານະວົງນີ້ກໍເປັນຜູ້ມີປັນຍາຄົນໜຶ່ງ ໄປເສຍຫຼ່ຽມພວກແກ້ວ ໄປເສຍຫຼ່ຽມພວກແກ້ວຈັ່ງໃດວະຕິ ພໍແຕ່ຊິເອົາແກ້ວ ເພິ່ນ ໄອ້ສຸວັນນະພູມານີ້ເປັນພີ່ຊາຍ ບ້ານເມືອງບໍ່ຢູ່ຊຸ່ມກິນເຢັນ ກໍໄປເຊີນນ້ອງຊາຍເຂົ້າມາຈາກປະເທດແກ້ວ ຈາກປະເທດຍວນ ເຂົ້າມາ ບໍ່ເຂົ້າມາຊື່ໆໄດ໋ບາດ ເຂົ້າມາຊື່ ບອກທະຫານລາວນີ້ວາງອາວຸດໄວ້ພະຄັງເບິດ ຊິປ່ຽນອາວຸດໃຫ້ໃໝ່. ເຂົ້າມາທະຫານລາວຫຼາຍໆ ຢືນລຽງແຖວຢູ່ ເຂົາຍິງເອົາ ຍິງເອົາ ໃຫ້ວ່າຕາຍເປັນເບື່ອວ່າຊັ້ນເຖາະ ໂດດແມ່ນ້ຳໂຂງ ຄວ່ຳແມ່ນ້ຳໂຂງມາທັນ ພໍຮ້ອງພໍໄຫ້ ຕາຍເດຍດາດາຂຶ້ນມາ ເຫັນບໍ່? ນັ້ນລະເພິ່ນວ່າສຸພານະວົງເປັນຜູ້ເສຍລູກປະເທດແກ້ວນີ້ ກໍການເມືອງໄປນຳຄົງບໍ່ເປັນຫຍັງ ແຕ່ເພິ່ນກໍທີ່ວ່າເຖິງໄອ້ ຮຽກວ່າສະຫວັນນະຄົດໄປແລ້ວ ເຈົ້າສຸພານະວົງນັ້ນນະ ກໍຫຼືຕົນຢູ່. ອັນນີ້ບໍ່ແມ່ນໃສ່ຮ້າຍປ້າຍສີປະເທດລາວ ໂພດໃຫ້ຟັງວ່າ ຄົນລາວເຮົາກໍຄວນທີ່ວ່າຈະລວມພະລັງກັນເຂົ້າໃຫ້ເປັນອັນໜຶ່ງອັນດຽວກັນ ໃຫ້ປະເທດຊາດຈະເລີນຮຸ່ງເຮືອງ. ເຖິງປະເທດລາວເຮົາດຽວນີ້ຊິປົກຄອງດ້ວຍລະບົບຄອມມູນິດ ຄືວ່າລະບົບຜະເດັດການ ກະຊິປົກຄອງດ້ວຍລະບົບຜະເດັດການກໍຊ່າງ ເມືອງລາວດຽວນີ້ກໍຍັງໄຄຢູ່ ຊິຫັນໄຄຕໍ່ໄປພາຍໜ້າ. ມ້ວນເທບມ້ວນນີ້ ຄັນຢາກໃຫ້ເມືອງລາວຢູ່ຊຸ່ມຈິນເຢັນ ຫຼວງປູ່ສາວົກລູກອຸດອນເປັນພະສົງຢູ່ປະເທດໄທກໍເປັນຫ່ວງຢູ່. ເປັນຫຍັງຈຶ່ງເປັນຫ່ວງ? ເພາະປະເທດລາວເປັນບ້ານພີ່ເມືອງນ້ອງ. ຄັນຊິເອົາກັນຈິງໆຈັງໆແລ້ວ ກໍໃຫ້ພຸ້ນແຫຼວລະດັບປະເທດ ມານິມົນຫຼວງປູ່ໄປເຊັນ ຄືວ່າໄປເສັ້ນສວງດວງພະວິນຍານຂອງສີໂຄດປ່າຕະບອງ ຄືວ່າໃຫ້ເພິ່ນໄປເກີດດີສົມສຸກ ປະເທດລາວກໍຊິຮຸ່ງເຮືອງເຫຼືອງເຫຼື້ອມ ຄືວ່າຊິບໍ່ໄດ້ຫຍຸ້ງໆຫຍໍໆວ່າຊັ້ນເຖາະ. ແລ້ວກໍຄວາມພາຍໃນນັ້ນ ບໍ່ຢາກເວົ້າໃນເທບບາດ ໃຫ້ເວົ້າເປັນການສ່ວນຕົວ. ສຳລັບຊິໄປລ້ຽງດວງພະວິນຍານ ຫຼືໄປເອົາພະທັງຫຼາຍທັງປວງ ເບິດປະເທດລາວກໍຊ່າງ ເບິດປະເທດໄທກໍຕາມ ໄປເຊັນເພິ່ນກໍບໍ່ເອົາ ໄປເຊັນສວງເພິ່ນກໍບໍ່ເອົາ. ເປັນຫຍັງບໍ່ເອົາ? ບໍ່ມີອຳນາດ ຄືວ່າບໍ່ມີຄວາມສັກສິດ ພໍຊິໄປບັງຄັບເພິ່ນໄດ້ ເພິ່ນກໍຊິບໍ່ຍອມຮັບ. ຢ່າລືມວ່າວິນຍານອາຄາດນີ້ ເພິ່ນສາບແຊ່ງໄວ້ຈົນຄູ່ຟ້າດິນສະຫຼາຍພຸ້ນເດ ບໍ່ແມ່ນທຳມະດາ. ອັນນີ້ກໍຂໍໃຫ້ເຂົ້າຈິດເຂົ້າໃຈ ການຊິໄປກໍນັ້ນແຫຼະ ຈັ່ງຫຼວງປູ່ບອກໃຫ້ທາງພຸ້ນຕຽມພ້ອມ. ຄັນມາຮັບຕອນ ມາແຕ່ມື້ 14 ຄ່ຳ ມື້ 15 ຄ່ຳກໍລຽກວ່າພາວະນາແຕ່ເຊົ້າເລີຍ ພາວະນາອອກພັນສາແຕ່ເຊົ້າກໍລຽບຮ້ອຍກໍພຸ້ນລະ ຄືວ່າສັນຈັງຫັນລຽບຮ້ອຍກໍແລ່ນທັນຢູ່ດອກ ໄປຮອດຫວ່າງບ່າຍ 3 ໂມງ. ອັນນີ້ບໍ່ທັນຮອດ 3 ໂມງຊ້ຳ ຄືວ່າລົດຄັນນີ້ແລ່ນມາບ່າຍ 3 ອອກ 3 ໂມງເຊົ້າ ມາຮອດພີ້ກໍບໍ່ທັນ 3 ໂມງແລງ. ຄັນໄປຮອດພຸ້ນກໍບໍ່ເປັນຫຍັງ ຮອດຄ່ຳແດ່ກໍບໍ່ເປັນຫຍັງດອກ ຄືວ່າຊິທັນຢູ່. ເຫດບັ້ງໄຟພະຍານາກເຄື່ອນ ເຄື່ອນທີ່ນັ້ນນະ ເຄື່ອນມື້ອີກຊ້ຳ ກໍເພາະວ່າຫຼວງປູ່ສາວົກໂລກອຸດອນນີ້ລະສັ່ງວ່າ ເອົ້າ ຫຼວງປູ່ກໍບໍ່ເຄີຍຮູ້ ມີຄົນມາເວົ້າໃຫ້ຟັງ ກະຊັ້ນຊິສັ່ງໃຫ້ຍ້າຍວ່າ ໃຫ້ຍ້າຍໝ່ອງ ໃຫ້ຍ້າຍມື້ຊ້ຳ ເຫັນບໍ່? ປີທີ່ແລ້ວນີ້ກໍຍ້າຍເລີຍ ປີທີ່ຜ່ານມາແລ້ວ ມັນຍ້າຍ ຍ້າຍໄປເລີຍ ເຂົາຮູ້ຈັກຢູ່ ແຕ່ຜູ້ອື່ນຫ້າມເວົ້າເດ້ ຫ້າມເວົ້າ. ນີ້ກໍຂໍຢ້ຳວ່າ ການໄປເສັ້ນສວງດວງວິນຍານ ກໍເຮັດຄືການລ້ຽງບ້ານ ໝາຍຄວາມວ່າບໍ່ໄດ້ຖວາຍ ບໍ່ໄດ້ໄປເສັ້ນຜີເດ້ ເອົາຖວາຍພະ ມີດ້າຍສາຍສິນ ລຽກວ່າຕຽມໄວ້ໃຫ້ສູ່ເຮືອນ ມີແຮ່ມີຊາຍ ສວດພະທຳມະຈັກກະວັດຕະສູດ ສົ່ງດວງວິນຍານພວກເປດຜີ ພວກພູດຜີປີສາດທັງຫຼາຍທັງປວງ ໄປເກີດໄປຂານເບິດສະ ລະກະຊິຢູ່ຊຸ່ມກິນເຢັນ ຢ່າໃຫ້ຕູ້ກັນຕໍ່ໄປພາຍໜ້າ ມັນກໍດີ. ອັນນີ້ບໍ່ທັນເປັນອີ່ຫຍັງດອກ ສ່ຳນີ້ບໍ່ທັນເປັນຫຍັງ. ຂະໜາດຢູ່ໃນປະເທດໄທກໍຫຼາຍແຫ່ງ ແຮ່ງຮ້າຍກວ່ານີ້ ຄືວ່າຜີແລກໜ້າ ພ້າແລກຄົມ. ຢູ່ບ້ານໂຄກຫີນແຮ່ກໍມີຜູ້ໜຶ່ງເປັນແມ່ຍິງ ຜົວຕາຍໄປແລ້ວ ຜົວກໍເປັນໝໍທຳຢ່າງໃຫຍ່ ເອົາຊ້າງພາຍສະເດັນພຸ້ນນະມາໄວ້ເຮືອນ ຫຼວງປູ່ ຫຼວງພໍ່ກໍໄປຍຶດມາເບິດ ເຂົາກໍວ່າເປັນນຳລາວນັ້ນລະ ເຂົ້າຄົນຕາຍ. ອັນນີ້ກໍໄດ້ ເພິ່ນຍັງໄປໃຫຍ່ອີກ ນັ້ນຫຼວງພໍ່ວ່າມັນບໍ່ເປັນຄວາມຈິງ ມັນບໍ່ເປັນຄວາມຈິງ ມັນຊິເປັນຫຍັງນຳໝ່ອງນີ້? ຫຼວງປູ່ກໍຊີ້ໄປໝ່ອງຈຸດທີ່ວ່ານ້ຳຊັບນ້ຳຄຳພຸ້ນ ຢູ່ທາງທິດໃຕ້ຂອງໝູ່ບ້ານ ບ້ານໂຄກຫີນແຮ່ ອຳເພີເລນູ ຈັງຫວັດນະຄອນພະນົມ ໃກ້ໆປະເທດລາວພຸ້ນ. ບໍ່ມີຄົນນິມົນ ຫຼວງປູ່ກໍບໍ່ໄປເບິ່ງໃຫ້ເດ້ ມັນຜິດ. ບັດທີນີ້ຮັບຂັນນິມົນແລ້ວກໍບໍ່ເປັນຫຍັງ ໄປເບິ່ງໃຫ້ໄດ້ຢູ່. ຄືວ່າຄັນຮັບຂັນນິມົນແລ້ວ ມື້ຄືນນີ້ກໍຕ້ອງແລ້ວ ມາຕ້ອງຫຼວງພໍ່ ຕ້ອງຈັ່ງໃດ? ເຫັນງູເຫົ່າໂຕບັກໃຫຍ່ ຍາວບໍ່? ຍາວກໍຍາວ ຍາວຫຼາຍວ່າ. ຫຼວງພໍ່ກໍບໍ່ຢ້ານດອກ ແຕ່ວ່າ ເອົ້າ ເຮັດຈັ່ງໃດນໍວະ ມັນຄືຍາວແທ້ນໍ ງູເຫົ່າໂຕນີ້ ຫົວມັນກໍໃຫ້ວ່າເປັນຕາມີພິດຮ້າຍ ແມ່ນຜູ້ໃດແລ້ວຕັດຫົວງູເຫົ່າຂາດເລີຍ ຈັບມ້ວນຂຶ້ນມາ ກຳລັງຊິດັງໄຟເຜົາຢູ່ ແຕ່ມີໄອ້ກະທະຄືຈັກສອງໜ່ວຍ ຄືຈັ່ງໃດນີ້ລະ ຢູ່ໃນວັດນີ້ ກໍເລີຍຮູ້ເມື່ອຂຶ້ນ ກໍເລີຍ ແປວ່ານິມິດອັນນີ້ ຫຼວງພໍ່ສາວົກລູກອຸດອນນີ້ແຫຼະ ຊິໄດ້ໄປປາບພະຍານາກເມືອງລາວ ຊິໄດ້ປາບພະຍານາກເມືອງລາວ ນິມິດມາຕ້ອງກ່ອນແລ້ວ. ອັນນີ້ບໍ່ເປັນຫຍັງ ໃຫ້ຢູ່ຊຸ່ມຈິນເຢັນ ໃຫ້ມັນຖືກມັນຕ້ອງ ແຕ່ໄປເວົ້າກັບໝໍທຳວ່າ ເປີດໂອກາດໃຫ້ເວົ້າກັບໝໍທຳວ່າ ຄືວ່າຢ່າໃຫ້ເວົ້າຈັ່ງຊັ້ນຕໍ່ໄປອີກ ໃຜເຈັບໄຂ້ໄດ້ປ່ວຍກໍຕູໄປໂລດ ຈັ່ງຊັ້ນມັນບໍ່ແມ່ນ. ຄືວ່າກົດໝາຍທາງປະເທດລາວ ຫຼວງປູ່ກໍບໍ່ຮູ້ ແຕ່ວ່າມີການທີ່ວ່າ ຄືວ່າມີການຮັບຮອງຈາກໄອ້ທັງພີ່ທັງນ້ອງຝ່າຍຝັ່ງລາວໄວ້ ບໍ່ໃຫ້ມີເລື່ອງອີ່ຫຍັງເກີດຂຶ້ນ. ບາງທີກໍຊິບໍ່ໄດ້ໄປນອນຄືນ ແຕ່ວ່າເອົາໄມ້ຍາວໆໄປປັກໄວ້ ໝ່ອງໃດບັ້ງໄຟພະຍານາກເຄີຍຂຶ້ນ ຫຼືມັນຂຶ້ນປີນີ້ແຮ່ງດີວ່າເນາະ ປັກໄວ້ເລີຍ ຈັກຈຸດບາດນີ້ ຄັນຫົກເຈັດຈຸດຈັ່ງຊີ້ກໍ ໄກ່ຄູ່ໜຶ່ງ ໄກ່ບ່າວສາວໂຕໃຫຍ່ເດ້ ຕົ້ມຄືລ້ຽງຜູ້ຕາ ເຄື່ອງໃນເຄື່ອງຫຍັງໃສ່ໃຫ້ເບິດ ຄືວ່າໃສ່ເຄື່ອງເທດເຄື່ອງຫຍັງ ຕົ້ມກິນ ໃຫ້ພະເພິ່ນສັນກັບນ້ຳພິກຈະຮີດເດ້ ບໍ່ແມ່ນຕົ້ມລ້ຽງຜີ ກໍໃຫ້ມີກ້ອຍນຳ ກໍໃຫ້ມີກ້ອຍ ໝາຍຄວາມວ່າເພິ່ນຊິສັນຫຼືບໍ່ສັນເປັນເລື່ອງຂອງເພິ່ນກ້ອຍ. ເຊັ່ນດວງວິນຍານໂຫດ ວິນຍານໂຫດຫຼາຍ ທີ່ມາເຂົ້າຄົນເຊັ່ນນີ້ ຊິໄປເຊັ່ນດ້ວຍຂອງຫວານຂອງຫຍັງບໍ່ໄດ້ ເສັ້ນສວງຕ້ອງເສັ້ນສວງເຖິງຈັ່ງຊັ້ນ ວ່າຊັ້ນ ຈັ່ງຊິຖືກຕ້ອງ. ອັນນີ້ບໍ່ເປັນຫຍັງ ຄືວ່າໃຫ້ເຂົ້າໃຈວ່າຜີນັ້ນ ຄຳວ່າໝໍຜີໝໍທຳຊິມາປາບຜີນັ້ນ ກໍໃຫ້ເຂົ້າໃຈຊະວ່າ ຜີ ໂຕຕົນຂອງຜີຈິງນັ້ນບໍ່ມີ ມີເປັນຍາມ ມີເປັນຍາມ ຄືວ່າຜີທີ່ແທ້ຈິງນັ້ນ ຄືວ່າຄັນຕາຍໄປແລ້ວນັ້ນ ຊິໄດ້ໄປຮັບກຳຢູ່ສ່ວນຂອງບຸນບາບຂອງໂຕທີ່ທຳໄປແລ້ວ. ຄັນກຳໜັກກໍຊິໄປສະເຫວີຍບາບຢູ່ຂຸມນະລົກ ບໍ່ໄດ້ມາຫຼອກມາຫຼອນປານນັ້ນດອກ. ຄືວ່າຄັນຊັ້ນກຳດີກໍຊິໄດ້ຂຶ້ນສູ່ສະຫວັນຊັ້ນຟ້າ. ບາດທີ່ນີ້ເມື່ອເປັນເປດອະສຸລະກາຍແລ້ວ ທ່ຽວຫຼອກຫຼອນຄົນຢູ່ ມີອີກສ່ວນໜຶ່ງ ຜີບັງບົດ ຜີລັບແລ ແຕ່ວ່າຊິມີເປັນຍາມ ເພິ່ນລຽກວ່າ ທາງພາສາທຳມະເພິ່ນລຽກວ່າອຸຕຸ ຫຼືອຸນຫະພູມ ຫຼືວ່າອາກາດທີ່ເສຍ. ໄອ້ຢ່າງຫຼວງປູ່ເອົາໃຫ້ເບິ່ງລະ ໄປຈັບຜີໂຕຈິງໄດ້ ມັນລວມຕົວກັນເຂົ້າມາ ໄປຈັບໄດ້ ບໍ່ເປັນຫຍັງ. ສິ່ງໝູ່ນີ້ກໍໄປຂໍຮ້ອງໄດ້ ຄືວ່າຂໍຮ້ອງໃຫ້ຢ່າມາກຸກມາກົວ ແຕ່ວ່າຫຼວງປູ່ຮັກສາໄດ້ຢູ່ ແນວໝູ່ນີ້. ແຕ່ວ່າອີກຢ່າງໜຶ່ງກໍອາດຈະຮັກສາບໍ່ໄດ້ໃນເລື່ອງປາກຂອງຄົນ ຢ່າງຫຼວງປູ່ເວົ້າເນາະ ມັນປາກບໍ່ເຊົາ. ໝາຍຄວາມວ່າຫາເຈັບໄຂ້ໄດ້ປ່ວຍປວດຫົວເລັກນ້ອຍ ເພິ່ນຊິວ່າເປັນຄືເກົ່າ. ປາກຄົນນີ້ຄືວ່າມັນຮັກສາຍາກ ມັນຮັກສາຍາກກວ່າຊຸແນວ. ໃຫ້ເລີກສິ່ງໝູ່ນີ້ ໃຫ້ເລີກຕູ້ກັນ. ໝໍທຳກໍໃຫ້ເລີກ. ຄັນແມ່ນກົດໝາຍປະເທດໄທບໍ່ໄດ້ເດ້. ກົດໝາຍປະເທດໄທນີ້ ຄືວ່າຄັນໝໍທຳຊິເວົ້າຈັ່ງຊັ້ນ ບໍ່ໄດ້ທັນທີ. ເຖິງຜູ້ປອບເຂົ້າກໍຊ່າງມັນເຖາະ ຜູ້ປອບເຂົ້າ. ຄັນຜູ້ປອບເຂົ້ານັ້ນວ່າ ຜູ້ນີ້ລະໄປເຂົ້າວ່າຊັ້ນ ກໍບໍ່ໄດ້ອີກ ກໍຊິຕິດຄຸກ. ອັນນີ້ຊິເວົ້າເລື່ອງຫຍໍ້ໆໃຫ້ຟັງ. ສະໄໝເປັນຜູ້ຊ່ອຍຜູ້ໃຫຍ່ບ້ານ ໄອ້ຢູ່ພຸ້ນລະ ທາງຫຼວງປູ່ນີ້ຄົນກາລະສິນເດ້ ກໍພໍດີກໍບໍ່ໄດ້ຢູ່ບ້ານດອກ. ຜູ້ລຸງເຈົ້າຂອງ ພີ່ຊາຍຂອງແມ່ນັ້ນກໍມີລູກສາວຫຼາຍຄົນ ລູກສາວຜູ້ໜຶ່ງຖືກປອບເຂົ້າເດ້ບາດ ປອບກໍຫຼາຍຊະເດ້ບາດໃນສະໄໝນັ້ນນະ ສະໄໝແຕ່ເປັນຜູ້ຊ່ອຍຜູ້ໃຫຍ່ບ້ານ ມັນກໍຍັງໜຸ່ມຢູ່ ອາຍຸພຽງ 20 ກວ່າປີ ເກືອບຊິ 30 ປອບເຂົ້າຫຼາຍ ບາດທີນີ້ໄປໃຫ້ການສານ ຜູ້ເປັນປອບພັດເປັນເມຍ ອສ ເປັນນັກເລງໃຫຍ່ຫັ້ນ ມີອິດທິພົນ ມີອິດທິພົນ ຄົນຢ້ານເບິດບ້ານ. ເມົາເຫຼົ້າມາແຕ່ຍາມໃດໄດ້ຍິງປືນ M16 ນີ້ແຖໄປນຳຂີ້ດິນ ຄົນຢ້ານເບິດ. ບາດທີນີ້ອີຂຽວມັນເປັນລູກໄອ້ລຸງ ໄອ້ລຸງສີນັ້ນ ຊິໄປໃຫ້ການ ຊິເຂົ້າຫ້ອງລາວເດ້ບາດນີ້ ເຂົາຈັ່ງໄປບອກຫຼວງປູ່ນີ້ຢູ່ນາ ວ່າຄະດີນີ້ເຂົາຊິເອົາອີຂຽວໄປໃຫ້ການຢູ່ໂຮງພັກ. ລຸງເຈົ້າຂອງກໍບໍ່ຮູ້ຈັກອີ່ຫຍັງຫັ້ນນະ ລຸງກໍຟ້າວຈ້າວລົດໄປຮອດ ບໍ່ມີທາງແກ້ໄຂບາດນີ້ ບໍ່ມີທາງແກ້ໄຂ. ອີຂຽວກໍກຳລັງຊິໃຫ້ການກັບໄອ້ ລຽກວ່າໄອ້ທີ່ວ່າຕຳຫຼວດ ໄອ້ພະແນກສອບສວນນະ. ຫຼວງປູ່ກໍສວຍໂອກາດເລີຍ ຢ່າຟ້າວ ຢ່າຟ້າວ ຂໍຄັດຄ້ານຄຳໃຫ້ການຊະກ່ອນ ຕ້ອງອອກມານີ້ ເອົາອີຂຽວຜູ້ປອບເຂົ້າອອກມາ. ຫຼວງປູ່ຜະເດັດການເດ້ບາດນີ້ ລຽກວ່າ ອສ ອ້ວນກໍຈ້ອງຢູ່ຫັ້ນ ບໍ່ຍອມລະ ຊິເອົາຕິດຄຸກໃຫ້ໄດ້ບາດເຖາະ ຊິເອົາອີຂຽວຕິດຄຸກໃຫ້ໄດ້ ວ່າຕູ້ເມຍເຈົ້າຂອງ ແມ່ຫຼ່ຽມເປັນປອບ. ບາດທີນີ້ອີຂຽວມັນຕຽມການໄວ້ແລ້ວວ່າ ມັນຮູ້ຈັກວ່າຜີປອບແມ່ຫຼ່ຽມມາເຂົ້າມັນ ມັນຊິໃຫ້ການກັບຕຳຫຼວດ ເພາະວ່າຕອນນັ້ນໜູກໍເຫັນເປັນພາບຂອງແມ່ຫຼ່ຽມມາເຂົ້າ. ບາດທີນີ້ຫຼວງປູ່ໄປຮອດກໍດ່າລຸງເຈົ້າຂອງ ໂອ້ຍ ຈັ່ງແມ່ນຊົ່ວເນາະ ມາເຮັດຈັ່ງຊັ້ນ ເປັນຫຍັງບໍ່ເອີ້ນຖາມຈັກໜ່ອຍ ກົດໝາຍບໍ່ຮູ້ພໍໂຕ. ບາດທີນີ້ ອສ ອ້ວນກໍເປັນນັກເລງ ແຕ່ວ່າມາຈົນມຸມຫຼວງປູ່ ຄືວ່ານັກເລງເຈີນັກກິງເດ້ບາດນີ້. ຫຼວງປູ່ ຕຳຫຼວດກໍຢູ່ຫັ້ນລະບາດນີ້ ໝາຍຄວາມວ່າຕຳຫຼວດກໍມາຫ້ອມລ້ອມເບິ່ງ ແຕ່ວ່າອອກມາຈາກຫ້ອງສອບສວນ ຫຼວງປູ່ ອີຂຽວ ໃຫ້ມຶງເວົ້າຈັ່ງຊີ້ ຕອນດິສັນປ່ວຍນັ້ນ ດິສັນບໍ່ຮູ້ຈັກເລີຍ ໝາຍຄວາມວ່າມັນໄຂ້ຂຶ້ນ. ຕອນພູດວ່າຜີປອບແມ່ຫຼ່ຽມມາເຂົ້ານັ້ນ ໜູບໍ່ຮູ້ສຶກ ບໍ່ຮູ້ສຶກວ່າພູດເລີຍ. ໝາຍຄວາມວ່າຄົນອື່ນຈະພູດກໍບໍ່ຮູ້ຈັກ. ໃຫ້ໃຫ້ການໄປແນວນີ້ ຢ່າຊິໃຫ້ການວ່າມຶງຮູ້. ຄັນໃຫ້ການວ່າມຶງຮູ້ ມຶງຕ້ອງຕິດຕາລາງ. ຈຳໄວ້. ອສ ອ້ວນກໍຢືນຈ້ອງຢູ່ຫັ້ນເດ້ ຈ້ອງຟັງຄວາມເວົ້າ. ເອົ້າ ເຂົ້າໄປໃຫ້ການໄດ້. ຕຳຫຼວດສາລະວັດສອບສວນກໍຢູ່ຫັ້ນເລີຍວ່າ ເອົ້າ ບຸກກັນຢູ່ຕໍ່ໜ້າໂຮງພັກເລີຍວ່າຊັ້ນເຖາະ. ເຖິງຂະໜາດນັ້ນ ຄືມັນຈວນກອກໂລດເດ້. ລູກຂອງໂຕກໍບໍ່ຮູ້ຈັກອີ່ຫຍັງຫັ້ນເດ້. ບັດເອົາເຂົ້າສອບສວນກໍ ສາລະວັດສອບສວນກໍມາ ໝາຍຄວາມວ່າຫຼວງປູ່ໄດ້ເປັນທະນາຍໄປໃນຕົວວ່າ ແນະນຳ. ອີຂຽວກໍໃຫ້ການໄປຕາມນັ້ນເລີຍ ວ່າດິສັນນີ້ ຕອນປ່ວຍຫຼືໄຂ້ນັ້ນບໍ່ຮູ້ຈັກ ບໍ່ຮູ້ຈັກຄວາມເລີຍ. ໝາຍຄວາມວ່າຕອນເວົ້າກໍບໍ່ຮູ້ຈັກວ່າເຈົ້າຂອງເວົ້າ ຜູ້ອື່ນຊິເວົ້າກໍບໍ່ຮູ້ຈັກ. ສາລະວັດສອບສວນມາຕົກໝ່ອງນີ້ກໍເອົາຜິດບໍ່ໄດ້ ອ້ອຍຈ້ອຍ. ອສ ອ້ວນກໍໝົດທ່າຄືກັນ ໝົດຄູ່ຊິເອົາແລ້ວບາດນີ້. ເຂົາກໍເລີຍຕັດສິນວ່າຄົນໄຂ້ລະເມີເວົ້າຊື່ໆ ກໍເລີຍແລ້ວກັນໄປເທົ່ານີ້ແຫຼະ. ອສ ອ້ວນເປັນນັກເລງໃຫຍ່ ກໍເລີຍຕາຍໄປແລ້ວ. ກໍຫຼວງປູ່ນີ້ລະເປັນຜູ້ໃຫຍ່ບ້ານ ກໍມີສ່ວນໜຶ່ງ ອສ ອ້ວນເປັນຜູ້ຜັກດັນ. ເປັນຫຍັງຈຶ່ງຜັກດັນ? ລາວເປັນນັກເລງ ຫຼວງປູ່ປາບນັກເລງ ກໍເລີຍຊື່ສຽງຕອນນັ້ນ ຄືປາບທຸກດ້ານ ແຕ່ປາບດ້ວຍຄວາມດີເດ້ ປາບດ້ວຍຄວາມດີ. ຄັນບໍ່ຟັງແທ້ກໍຍັງເອົາກັນບັກໃຫຍ່. ເພິ່ນ ອສ ອ້ວນນີ້ໝົດທ່າ ໝົດທ່າ. ໝາຍຄວາມວ່າໃຫ້ການຈົ່ງໆ ບອກໃສ່ຕໍ່ໜ້າກັນເລີຍວ່າຊັ້ນເຖາະ. ໂອ້ຍ ລາວກໍເລີຍວ່າ ໜ້ານີ້ກໍໄດ້ເຮັດຜົມຄັກແນ່ເນາະ ວ່າຊັ້ນ. ໜ້ານີ້ກໍເຮັດຜົມຄັກ. ໂອ້ຍ ບໍ່ເຮັດຄັກແນ່ ເລື່ອງສ່ຳນີ້ຢ່າກັນເອົາເຂົ້າຄຸກເຂົ້າຕາລາງແໝ ຫຼວງພໍ່ວ່າ. ມັນບໍ່ພໍສົມມາພາຄວນ ກໍເຮົາກໍອະໄພໃຫ້ກັນ ບໍ່ເປັນຫຍັງດອກ. ແຕ່ນີ້ເມືອໜ້າກໍຢ່າເຮັດ ຢ່າຊິເຮັດຄືເກົ່າຄືຫຼັງ. ຕອນຫຼວງປູ່ເປັນຜູ້ໃຫຍ່ບ້ານພີ້ດອກ ອສ ອ້ວນຈັ່ງຢ້ານແຮງ ຈັ່ງຢ້ານຫຼາຍ. ໝາຍຄວາມວ່າຄັນບໍ່ຢ້ານບໍ່ໄດ້ເດ້ ບໍ່ຢ້ານຊິເອົາອີ່ຫຼີ. ອັນນີ້ເປັນເວົ້າໃຫ້ຟັງເລື່ອງປອບເຂົ້າ. ກົດໝາຍໄທບໍ່ໄດ້ເດ້ ກົດໝາຍໄທ ຄັນໄປຕູເພິ່ນຊິຈັບຕິດຕາລາງ. ມັນເປັນຈັ່ງຊັ້ນ. ກົດໝາຍລາວນີ້ຫຼວງປູ່ບໍ່ຮູ້. ໝໍທຳຄືກັນເດ້ ໝໍທຳຊິໄປລັກສາຄົນນີ້ ຄັນວ່າມຶງຜູ້ນີ້ລະມາເຂົ້າ ກົດໝາຍໄທບໍ່ໄດ້ລະດຽວນີ້ ຖືກໝິ່ນປະໝາດ ຖືກໝິ່ນປະໝາດ. ກົດໝາຍລາວນີ້ບໍ່ມີ ຄືຈັ່ງໃດບຸນີ້ ຕອນນີ້ບໍ່ມີ ຄືຈັ່ງໃດບຸນີ້. ຄັນວ່າຕູວ່າພໍ່ອອກໄອ້ເຂັມທອນນີ້ ເປັນປອບໄປເຂົ້າຄົນນີ້ ແຈ້ງຄວາມໝິ່ນປະໝາດໝໍທຳນັ້ນໄດ້ວ່າ ຄັນແມ່ນປະເທດໄທເດ້ນີ້. ນີ້ກໍຂໍໃຫ້ເລົ່າຟັງວ່າ ຢ່າຊິເຮັດກັນເຖິງຂະໜາດນັ້ນ ໝາຍຄວາມວ່າໃຫ້ເປັນອະໂຫສິກຳ. ເຮົາເກີດມາເພື່ອສ້າງບາລະມີ ກໍບອກລາວໄປນຳໝໍທຳ ໃຫ້ເປັນພີ່ນ້ອງໜຶ່ງດຽວກັນ ບ້ານພີ່ເມືອງນ້ອງ. ຫຼວງປູ່ເວົ້າໃຫ້ປະຫວັດພໍຫຍໍ້ໆມາໃຫ້ຟັງ. ທັງນີ້ແລະທັງນັ້ນກໍບໍ່ໄດ້ວ່າກຽດ ຫຼືວ່າຊັງພີ່ນ້ອງທາງຝັ່ງລາວແຕ່ປະການໃດ, ທັງລະດັບຜູ້ບໍລິຫານປະເທດກໍດີ ໝາຍຄວາມວ່າຢາກໃຫ້ມີຄວາມສຸກຄວາມຈະເລີນ ຄຽງບ່າຄຽງໄຫຼ່ກັບປະເທດໄທ, ແຕ່ປະເທດໄທກໍຍັງຫຍຸ້ງຢູ່ເນາະ, ປະເທດລາວກໍຫຍຸ້ງຄືກັນ. ໝາຍຄວາມບັ້ງໄຟພະຍານາກນັ້ນ ໃຫ້ເຂົ້າໃຈວ່າເປັນສານພິດຢ່າງໜຶ່ງ ທີ່ວ່ານ້ຳໄຫຼຜ່ານ ຫຼືວ່າຢູ່ໃນກາງໃຈໂລກ ກໍບໍ່ເຖິງກາງປານໃດດອກ, ເປັນທາດໄຟອັນມີພິດທີ່ພຸ່ງຂຶ້ນມາ ເປັນແສງປະກາຍໃຫ້ເຫັນນັ້ນ. ຈັກຍາມໃດລະ ຄົນໄຫຼຕາຍຈັ່ງຫຼາຍຢູ່ຝັ່ງທາງນີ້ກໍໄດ້ ເຊັ່ນຢູ່ອຳເພີໂພນພິໄສ. ແຕ່ວ່າເຂົາບໍ່ເຊື່ອຫຼວງປູ່ສາວົກໂລກອຸດອນດອກ, ແຕ່ຄົນໄທກໍດີ. ໝາຍຄວາມວ່າສູດນີ້ຫາຍສາບສູນໄປດົນແລ້ວ. ສູດທີ່ເປັນວິທະຍາສາດຂອງໄອ້ທີ່ຖືກຕ້ອງ ສານປະຫຼອດ ຫຼື ສານປະລະມະນູທາດ ທີ່ເຮັດໃຫ້ຄົນໄຫຼຕາຍ ຫຼື ໄປສິງສູ່ຄົນ ໄປເປັນຜີແລກໜ້າ ພ້າແລກຄົມເຫຼົ່ານີ້ເປັນຕົ້ນ. ສຳລັບໝໍທຳນັ້ນ ຊິເວົ້າໃຫ້ຟັງບາດນີ້. ໝໍທຳຢູ່ບ້ານແກ້ວຕາວກໍເກັ່ງຄືກັນ. ອັນນີ້ກໍລັກສາຜີໄດ້, ໄລ່ຜີ, ຈັບຜີໄປລ່ອງນ້ຳພຸ້ນ. ຫຼວງປູ່ຂະໜາບທັນທີເລີຍວ່າ ເຈົ້າຈັບໄດ້ອີ່ຫຼີຕິດຽວນີ້ວ່າ ຄືມັນເຮັດອີ່ເຫຼັ້ນດຽວນີ້ວ່າ ຄັນຈັບໄດ້ເປັນຫຍັງບໍ່ເຊົາໄປເລີຍຄົນ ເຈົ້າເປັນຫຍັງເຮັດຈັ່ງຊັ້ນວ່າຊັ້ນ. ລາວກໍຮັບໂດຍດີວ່າ ຄັນຈັບຜີໄປລ່ວງນ້ຳໄດ້ ເປັນຫຍັງຄົນຕໍ່ໆມານັ້ນຈັ່ງເປັນອີກ. ລາວກໍຮັບສາລະພາບວ່າ ເຮັດໄປຕາມທີ່ຮຽນມາຊື່ໆ ບໍ່ໄດ້ໄປຈັບເອົາຜີໂຕຈິງອີ່ຫຍັງ. ຄືວ່າເອີ້ນດວງວິນຍານ ຄືບັງຄັບເຂົ້າໄປ ເອີ້ນວິນຍານເຂົ້າໄປໃສ່ໝໍ້ ຈັກເຂົ້າບໍ່ເຂົ້າ ມັດກຶກກັກໄປລອຍນ້ຳໂລດ ຈັກວ່າແນວໃດ. ອັນນີ້ມັນບໍ່ເຂົ້າຫຼັກເກນ ມັນບໍ່ເຂົ້າຫຼັກເກນ. ໃຫ້ບອກໝໍທຳລາວຮູ້ແດ່ວ່າ ຄຳວ່າໝໍທຳນັ້ນຍັງເປັນໄອ້ເດຍລະສານວິຊາ ຄືວິຊາຂອງສັດ. ສັດເດຍລະສານບໍ່ຮູ້ຈັກຄວາມນັ້ນນະ ບຽດບຽນຕົນເອງ ແລະ ບຽດບຽນຜູ້ອື່ນ ໄປໃສ່ຮ້າຍປ້າຍສີຜູ້ອື່ນ ຊິເສຍບາລະມີຂອງເຈົ້າຂອງ. ໝໍທຳຜູ້ນັ້ນກໍປະຈຳບ້ານນາຊາຍນັ້ນ ກໍຂໍໃຫ້ຮັບຟັງຊະ ດ້ວຍຄວາມທີ່ວ່າຫວັງດີຂອງຫຼວງປູ່ສາວົກລູກອຸດອນ ຫາເດີນທາງໄປກໍນັ້ນ ກໍຈັ່ງຊິບໍ່ເສຍຊາດທີ່ເຮົາເກີດມາເປັນມະນຸດ ເກີດມາເປັນຄົນ. ຄັນເຮົາເຮັດຈັ່ງຊີ້ຕໍ່ໄປນະ ໝໍທຳຜູ້ໃດກໍຊ່າງ ບໍ່ວ່າແຕ່ໝໍທຳບ້ານນາຊາຍເດ້ ຊິໄດ້ຮັບວິບາກກຳ. ວິບາກກຳຈັ່ງໃດ? ໄປໃສ່ຮ້າຍປ້າຍສີຜູ້ອື່ນ. ຄັນຫາຕາຍໄປແລ້ວ ດວງວິນຍານຂອງເພິ່ນນັ້ນ ຂອງໝໍທຳທຸກໝໍທີ່ໄປໃສ່ຮ້າຍຄົນນີ້ລະ ຊິດິ່ງລົງສູ່ອະເວຈີມະຫານະລົກ ບໍ່ໄດ້ຜຸດໄດ້ເກີດແລ້ວ ບໍ່ໄດ້ພົບພະພຸດທະສາສະໜາ. ນີ້ສ່ວນໜຶ່ງກໍຂໍໃຫ້ເຂົາເຂົ້າໃຈ ຕ້ອງເພິ່ງພະພຸດພະທຳພະສົງ. ສິ່ງທີ່ມັນຂຶ້ນມານະ ມັນຂຶ້ນມາຈາກໃຕ້ພື້ນບາດານພຸ້ນ. ບາດທີ່ນີ້ສະສານສ່ວນໜຶ່ງ ພະລັງງານສະສານສ່ວນໜຶ່ງ ເຂົາຂຶ້ນມາຢູ່ນັ້ນ ຍາມຮ້ອນກໍດີ ຫຼືຍາມໃດກໍດີ ຫາປິວມາຖືກຄົນ ເລີຍເປັນຜີແລກໜ້າ ພ້າແລກຄົມ. ຄວາມຈິງນັ້ນ ເຂົາຢາກໃຫ້ລ້ຽງ ບໍ່ແມ່ນລ້ຽງແບບເອົາໄປສັງເວີຍ ຄືສານຜູ້ຕາເດ້ ຄືວ່າໃຫ້ລ້ຽງຖວາຍສັງຄະທານ ໃຫ້ພະສົງຜູ້ປະຕິບັດໄດ້ຊານສະມາບັດພຸ້ນເດ້ ຈັ່ງຊິລ້ຽງໄດ້. ເຖິງຂະໜາດນັ້ນ ຄະນະຂອງຜູ້ສາວົກລູກອຸດອນຈຶ່ງວ່າ ເຖິງຢາກໄປເບິ່ງບັ້ງໄຟພະຍານາກ ເພາະວ່າບອກຂຶ້ນໝ່ອງອື່ນແລ້ວ ເຂົາກໍຂຶ້ນອີ່ຫຼີ. ອັນນີ້ຫຼວງປູ່ບໍ່ຢ້ານດອກ ບໍ່ຢ້ານ ເພາະວ່າຮູ້ສະສານສ່ວນນີ້ ຊ້ຳມີໜຳກໍບໍ່ເປັນຫຍັງດອກ. ອັນນີ້ກໍບໍ່ຕິບໍ່ຕຽນພີ່ນ້ອງບ້ານນາຊາຍ ວ່າຊິຈັດບັ້ງໄຟຂຶ້ນໃນມື້ວັນອອກພັນສາ ຕ້ອນຮັບຫາເງິນຕື່ມເຂົ້າໄປອີກ. ອັນນີ້ກໍບໍ່ຂັດບໍ່ຂ້ອງດອກ ບໍ່ຂັດກັນດອກ. ແຕ່ວ່າອີກຢ່າງໜຶ່ງກໍໃຫ້ຮູ້ວ່າ ເຂົາວ່າບັ້ງໄຟພະຍານາກ ບັ້ງໄຟພະຍານາກ ສ່ວນນັ້ນລະ ມັນເປັນໂພງ ເປັນໂພງຢູ່ໃຕ້ນ້ຳນັ້ນນາ. ບັດທີ່ນີ້ເປັນໂພງດ້ວຍຄວາມກົດດັນເລື່ອງແກັດທຳມະຊາດ ຫຼືອີ່ຫຍັງນີ້ ມັນຊິພຸ່ງເປັນແສງຂຶ້ນມາ ຂຶ້ນສູງໆພຸ້ນນັ້ນ. ລະວັງບາດບໍ່ເປັນແສງ ມັນຊິເອົາຄົນ ມັນຊິເອົາຄົນ. ແຕ່ວ່າສົມມຸດວ່າວິນຍານສ່ວນນີ້ບໍ່ເປັນວິນຍານຮ້າຍສ່ຳໃດດອກ ທີ່ວ່າມາສິງສູ່ເຈັບຫົວປວດທ້ອງໜ້ອຍໆ ກໍວ່າພໍ່ອອກເຂັມທອນໄປເຂົ້າເປັນປອບເປົ້າໂພງຜີ ບໍ່ມີບັນຫາດອກ. ກໍໝໍທຳເອີຍ ກໍໃຫ້ຮູ້ຈັກຊະບາດນີ້ ວ່າແຕ່ນີ້ຕໍ່ໄປກໍພະຍາຍາມທີ່ວ່າປາບດ້ວຍຄາຖາອາຄົມເຈົ້າຂອງ ໃຫ້ໄລ່ເຂົາອອກຊື່ໆ. ຄັນສົມມຸດວ່າແນ່ໃຈວ່າຜີມາເຂົ້າ ຢ່າຊິໄປຕູວ່າຜູ້ນັ້ນ ຢ່າຊິໄປຕູວ່າຜູ້ນີ້ ຊິເສຍບາລະມີຂອງເຈົ້າຂອງ. ໝໍທຳບ້ານນາຊາຍກໍດີ ກໍຂໍຝາກມ້ວນເທບມ້ວນນີ້ໃຫ້ຮູ້ຍິນ ວ່າຫຼວງປູ່ສາວົກລູກອຸດອນຊິເດີນທາງໄປຢາມພີ່ນ້ອງປະເທດລາວ ເປັນບ້ານບັນພະບຸລຸດຕັ້ງແຕ່ເກົ່າແຕ່ເຄົ້າພຸ້ນລະ ແຕ່ປູ່ສັງກະສາ ຍ່າສັງກະສີມາ ໄດ້ອອກຈາກປະເທດລາວ ກໍບອກເຂົາໄປອີກວ່າ ສຳລັບຫຼວງປູ່ສາວົກລູກອຸດອນນີ້ເປັນເຊື້ອສາຍຂອງໄອ້ພະຍາຊຽງໂສມ ພະຍາຊຽງສາ ຕໍ່ມາໄດ້ປ່ຽນຊື່ວ່າເປັນພະຍາສົມພະມິດຢູ່ປະເທດລາວ. ພະຍາຊຽງໂສມຊຽງສານັ້ນໄດ້ຍ້າຍມາຈາກນະຄອນວຽງຈັນ. ໃຜໆກໍຊິຮູ້ຕົວະ ຄັນສືບຊາບມາກໍສືບໄລ່ພົງສາວະດານມາ ເທົ່າພະຍາຊຽງໂສມຊຽງສາ ນັ້ນລະ ໄດ້ແຕກມາແຕ່ພຸ້ນ. ຊຸມພະວໍພະຕານີ້ກໍມາທາງພີ້ ທາງໜອງບົວລຳພູພີ້. ຄືວ່າສະໄໝນັ້ນເກີດເດືອດຮ້ອນ ເກີດລົບລາຂ້າຟັນອີ່ຫຍັງ ກໍເ ປັນເລື່ອງອະດີດທີ່ຜ່ານມາ. ອັນນີ້ກໍຂໍໃຫ້ເຂົ້າຈິດເຂົ້າໃຈ ທັງໝໍທຳກໍຢ່າຊິໃສ່ຮ້າຍປ້າຍສີກັນຕໍ່ໄປພາຍໜ້າ ບໍ່ເປັນຫຍັງ. ຫຼວງປູ່ເບິ່ງແລ້ວບໍ່ເປັນອີ່ຫຍັງດອກ ບໍ່ເປັນອີ່ຫຍັງ. ຄວາມຈິງແລ້ວນັ້ນ ບໍ່ມີກົດໝາຍຄຸ້ມຄອງຊື່ໆ ບໍ່ມີກົດໝາຍຄຸ້ມຄອງ. ແລະອີກຢ່າງໜຶ່ງ ຜູ້ໃຫຍ່ບ້ານນັ້ນ ຜູ້ໃຫຍ່ບ້ານກຳນັນນັ້ນ ກໍບໍ່ ລຽກວ່າບໍ່ມີໄອ້ ເວົ້າອີ່ຫຍັງບໍ່ຄ່ອຍໄດ້ນະ ທັງປະເທດລາວເຮົາ ຫຼວງພໍ່ກໍຮູ້ຢູ່. ເປັນຫຍັງເວົ້າຫຍັງບໍ່ໄດ້? ເພາະວ່າກົດໝາຍເປັນກົດໝາຍຜະເດັດການ ຍັງເປັນກົດໝາຍຜະເດັດການຢູ່. ຄັນເວົ້າໄປຫຼາຍ ເພິ່ນຊິຜິດໄປເບິດບ້ານ. ອີ່ຫຍັງທຳນອງນີ້ກໍຂໍໃຫ້ກົມໃຫ້ກຽວກັນ ໃນພະພຸດທະສາສະໜາຂອງເຮົາ. ຫຼວງປູ່ໄປນີ້ ໄປໃນນາມພະພຸດທະສາສະໜາ ບໍ່ແມ່ນໄປໃນນາມຂອງການເມືອງ. ອັນນີ້ເວົ້າໃຫ້ຟັງວ່າເລື່ອງທີ່ເດືອດຮ້ອນຂອງປະເທດລາວກັບປະເທດໄທຢູ່ດຽວນີ້ ປະເທດໄທບໍ່ມີສ່ວນດອກ ແຕ່ປະເທດລາວນັ້ນລະມີສ່ວນ. ຂ້າສີໂຄດປັດຕະບອງເອົາລ່ອງນ້ຳ ມັນຊິສ່ຳໃດ? ຄົນກຳລັງຊິຕາຍ ສາບແຊ່ງໄວ້ໃຫ້ເວນຮ້າຍໄລ່ຕາມນັ້ນໆ ເພິ່ນວ່າເປັນນຳພໍ່ຕານັ້ນ ເປັນນຳພໍ່ຕາໃຈບາບ ໄອ້ລູກເຂີຍຈຶ່ງສາບແຊ່ງໄວ້ໃຫ້ເມືອງລາວນັ້ນລົ້ມພ່າຍພັງ. ບັດຊິຂ້າລູກເຂີຍເພິ່ນຈັ່ງໃດ? ເພິ່ນກໍເອີ້ນຫັ້ນເດ້ ກະສັດເມືອງລາວ ຄາວຕະກີ້ ໝາຍຄວາມວ່າເອີ້ນນັ້ນລະ ເຊີນກໍໄດ້ ເອີ້ນທີ່ວ່າເອົາພວກຂຸນອຳມາດລາດມົນທຽນເອີ້ນມາປະຊຸມເບິດ. ຄັນຊິຂ້າລູກເຂີຍນີ້ມີບາບບໍ່? ເພິ່ນວ່າຂ້າລູກເຂີຍບໍ່ບາບ ເພາະວ່າບໍ່ເປັນເຊື້ອພະວົງຂອງໝູ່ເຮົາ. ສີໂຄດປັດຕະບອງນີ້ລາວເກີດຢູ່ເມືອງພັດຕະບອງຂອງປະເທດຂະເໝນ ບໍ່ບາບດອກ ເພິ່ນວ່າ ບໍ່ບາບ. ນາງຂຽວຄ້ອມໃຊ້ອຸບາຍ ລໍຖາມຜົວ ເຮັດຈັ່ງໃດຂ້າບໍ່ຕາຍສີໂຄດ ຄັນບໍ່ເຂົ້າທະວານເກົ່າ? ຈຶ່ງໄປຫ້າງຍົນຊະເດ ໄປຫ້າງຍົນຕ້ອງທະວານຂອງສີໂຄດປັດຕະບອງ ຈຶ່ງກໍບໍ່ແມ່ນຕາຍຄາທີ່ເດ້. ລາວກໍບອກວ່າ ຄືວ່າອາຈານສັ່ງໄວ້ນັ້ນ ຄັນສົບສີໂຄດປັດຕະບອງໄຫຼໄປຮອດໝ່ອງໃດນັ້ນ ທີ່ວ່າເມືອງບ້ານຊິລົ້ມພ່າຍພັງເບິດໝ່ອງນັ້ນວ່າ. ເຖິງຂະໜາດນັ້ນ ຜູ້ມີລິດທາສັກດາເດດ ສີໂຄດປັດຕະບອງ ຕີຊ້າງຕາຍລ້ານໂຕ ໃຊ້ ຄືວ່າໃຊ້ຕະບອງຕີ ທີ່ເປັນເວນກຳສ່ວນໜຶ່ງຂອງສີໂຄດປັດຕະບອງ ຈຶ່ງໄລ່ຕາມທັນຄືກັນວ່າຊັ້ນເຖາະ. ບັດລົບຊະນະແລ້ວ ກະສັດເພິ່ນວ່າຊິໃຫ້ຍົກລູກສາວນາງຂຽວຄ້ອມໃຫ້ ຍົກເມືອງໃຫ້ເຄິ່ງໜຶ່ງ ກໍຍົກອີ່ຫຼີຢູ່ ແຕ່ວ່າບໍ່ໃຫ້ອີ່ຫຼີ ຊິປ່ອງຂ້າ ກໍຂ້າຕາຍອີ່ຫຼີນັ້ນ. ຕອນນີ້ແຫຼະເມືອງລາວຈຶ່ງລົ້ມພ່າຍພັງ ເຫັນບໍ່? ປ່ຽນລະບົບການປົກຄອງເທົ່າທຸກວັນນີ້ ເຫັນບໍ່? ທັງໆທີ່ໃຫ້ເປັນປະຊາທິປະໄຕອີ່ຫຍັງທຳນອງນີ້ ກໍເລີຍບໍ່ໄດ້ເປັນ. ໄປມາຫາສູ່ກັນກໍຍາກຊະແລ້ວ ບໍ່ໄວ້ໃຈກັນ. ຕັ້ງແຕ່ກີ້ໄປກໍງ່າຍ ມາກໍງ່າຍ ດຽວນີ້ຄືວ່າມັນກໍຫຍຸ້ງໆຍາກໆ ເປັນນຳໜ່ວຍເໜືອນີ້ກໍບໍ່ເປັນຫຍັງ ໃຫ້ມັນຖືກມັນຄອງກັນ. ຫຼວງປູ່ເຄີຍໄປທອດຜ້າປ່າ ຢູ່ທາງທີ່ວ່າ ແຂວງໄຊບູລີ ທາງພີ້ລະ ທາງເມືອງແພ ໄປເປັນປະທານ ທະຫານເຂົານິມົນໃຫ້ເປັນປະທານທອດຜ້າປ່າ ລຽກວ່າອີ່ຫຍັງ ສຳພັນທະໄມຕີລະຫວ່າງປະເທດ. ຫຼວງປູ່ກໍເຄີຍໄປ ອັນນີ້ບໍ່ເປັນຫຍັງດອກ ຄັນໄປແລ້ວກໍຊິມີ ຜ້າໄກຜ້າຫຍັງລະໄປຖວາຍພະສົງອົງພະເຈົ້ານຳ ອັນນີ້ບໍ່ເປັນຫຍັງ ຝາກຝັງໄວ້ ໄດ້ເຖິງຜູ້ໃຫຍ່ບ້ານບ້ານນາຊາຍນຳ ວ່າກໍໃຫ້ອົບຮົມປະຕິລົມໃຫ້ມັນຖືກກັນ ເລື່ອງຜີສາງນາງໄມ້. ອີກຢ່າງໜຶ່ງ ຫຼວງປູ່ກໍຊິເວົ້າໃຫ້ຟັງດອກ ພໍໄປຮອດ ມັນມີຈິງຢູ່ ຄືວ່າເພິ່ນ ໂບຮານເພິ່ນວ່າ ຕົ້ນໄມ້ໃຫຍ່ບໍ່ມີຜີ ສາວຜູ້ດີບໍ່ມີຊູ້ ໃຜນໍຊິໄປເຊື່ອ ວ່າຊັ້ນ. ຫຼວງປູ່ກໍບໍ່ຮູ້ດອກ ດຽວນີ້ເປັນຄວາມຈິງ ໝາຍຄວາມວ່າສະສານສ່ວນໜຶ່ງ ຮາກແກ້ວຂອງຕົ້ນໄມ້ໃຫຍ່ເຂົາລົງເລິກ ເຂົາໄປດູດເອົາສານພິດຕ່າງໆ. ຄັນຮາກແກ້ວສ່ວນນັ້ນເປັນສ່ຳລົດນີ້ ໄປຕົກຢູ່ໝ່ອງໃດນັ້ນ ມັນຊິເປັນຜີເປັນສາງ ບໍ່ຢູ່ດີມີແຮງແລ້ວ. ຄັນໃຜໄປປຸກເຮືອນຂວາມກໍໄດ້ ມັນເປັນສານພິດສ່ວນໜຶ່ງແທ້ໆ ກໍເປັນພະລັງງານຂອງປະລະມະນູຂອງທາດຢູ່ໃນໂລກນີ້ ບໍ່ມີອີ່ຫຍັງ. ອັນນີ້ກໍຂໍເຂົ້າໃຈໃຫ້ມັນຖືກ. ມີແຕ່ຮຽນຄາຖາປາບຜີ ປາບຜີ ເລີຍປາບບໍ່ໄດ້. ມັນຊິປາບໄດ້ຈັ່ງໃດ ບໍ່ຮູ້ຈັກຈຸດປາບ. ອັນນີ້ກໍຂໍໃຫ້ເຂົ້າມົກເຂົ້າໃຈພີ່ນ້ອງທາງທີ່ນັ້ນລະ ເດີນທາງມາຈາກປະເທດລາວ ກໍໃຫ້ເອົາມ້ວນເທບມ້ວນນີ້ໄປ. ຫຼວງປູ່ກໍຊິໄປທຳພິທີ ທີ່ວ່າຮັບສັງຄະທານ ສົ່ງດວງພະວິນຍານຂອງພະຍານາກ ບັ້ງໄຟພະຍານາກ ໃຫ້ເພິ່ນໄປເກີດພຸ້ນລະ ສະຫວັນຊັ້ນຟ້າ 16 ຊັ້ນຟ້າ 15 ຊັ້ນດິນ ໃຫ້ບ້ານນາຊາຍຢູ່ດີມີແຮງ ຄືວ່າໃຫ້ກົມໃຫ້ກ່ຽວກັນ ບໍ່ໃຫ້ໄດ້ວ່າຕູຜູ້ນັ້ນຕູຜູ້ນີ້ຕໍ່ໄປພາຍໜ້າ. ທ້າຍທີ່ສຸດນີ້ ກໍຂໍໃຫ້ເຂົ້າອົກເຂົ້າໃຈ ມ່ວນເທບມ່ວນນີ້ ກໍຂໍຝາກໄປເຖິງນີ້ຝັ່ງລາວນຳ ຄືວ່າເວົ້າການເມືອງມາແຊກຊ້ອນບ້າງເລັກນ້ອຍ ກໍຂໍໃຫ້ເຂົ້າຈິດເຂົ້າໃຈ ບໍ່ແມ່ນໃສ່ຮ້າຍປ້າຍສີ ເວົ້າໄປຕາມຄວາມເປັນຈິງ ຄືວ່າໃຫ້ເປັນ ຢ່າຊິເຮັດຫູເບົາເລີຍແມ່ເວີຍ ເຮັດຫູກະທະຕາໄມ້ໄຜ່ໄວ້ແດ່ ຜູ້ໃດກໍໄດ້ນັ້ນນະ ຄືຄອກແຂກກໍມີແຕ່ຜີປອບເຂົ້າ ເລີຍບໍ່ທັນໄດ້ໄປຮອດໂລງບານຈັກເທື່ອ ໃຫ້ເປັນຫຍັງກໍໄດ້ ສະໄໝມັນຊິເປັນສະໄໝປະເທດໄທຄັ້ງແຕ່ເກົ່າ ດັ່ງຈັ່ງຫຼວງປູ່ເວົ້ານັ້ນລະ ທ້າຍທີ່ສຸດຢຸດລົງນີ້ກໍຂໍໃຫ້ພໍ່ອອກທີ່ເດີນທາງ ຫຼືແມ່ອອກທີ່ເດີນທາງມາຈາກຝັ່ງລາວ ກັບທາງອຳເພີໂພນພິໄສກໍໄດ້ ກໍໃຫ້ເຂົ້າອົກເຂົ້າໃຈໄວ້ຊະ ບາດນີ້ຊິໄດ້ຮັບກິດນິມົນແລ້ວ ກໍຊິໄປຢ້ຽມໄປຢາມ ມາຮອດແລ້ວກັບບ້ານກັບຊ່ອງ ກໍຂໍໃຫ້ຢູ່ດີມີແຮງ ໃຫ້ໄດ້ຮັບຄວາມສຸກຄວາມຈະເລີນ ມ່ວນເທບມ່ວນນີ້ ກໍຂໍໃຫ້ເປີດໃຫ້ພາກັນຟັງໃຫ້ເບິ່ງວ່າ ຫຼວງປູ່ຊິມີອຳນາດໄດ້ບໍ່ ໄປລ້ຽງໄປຮັກສາໄດ້ບໍ່ ຮັບຮອງ ຄັນຫຼວງປູ່ວ່າຮັບຮອງໄດ້ແລ້ວກໍໄດ້ເລີຍ ບໍ່ຕ້ອງຕົກໃຈ ບໍ່ຕ້ອງຕົກ ຕັ້ງແຕ່ກຸງເທບມະຫານະຄອນ ໃສຊິໄດ້ມາ ຫຼວງປູ່ໄປຮັກສາມັນຍັງຮ້າຍກວ່ານີ້ ຊ້ຳໂວ້ຍ ຊ້ຳໝູ່ນີ້ ເອົ້າ ບໍ່ຢ້ານ ບໍ່ເປັນຫຍັງ ຢ່າຕົກໃຈ ກໍຂໍໃຫ້ຢູ່ດີມີແຮງສູ່ຜູ້ສູ່ຄົນເດີ ສາທຸ.